ܦܪ̈ܓܢܢ ܡܘܚܒ̈ܐ، ܫܠܡܐ ܥܠܘܟܘܢ. ܐܕܝܘܡ ܒܕܪܝܐ ܝܘܢ ܫܠܡܐ ܥܠ ܟܠ ܚܕ ܡܢܘܟܘܢ، ܥܠ ܟܠ ܚܙܝܢܐ ܕܐܗܐ ܚܘܪܙܐ، ܕܐܟܝ ܕܟܠ ܥܕܢܐ ܡܢ ܡܕܝܢܬܐ ܕܟܪܣܢܕܪ ܒܐܬܪܐ ܕܪܘܣܝܐ. ܗܡܘܢܐ ܝܘܢ ܟܠܘܟܘܢ ܨܦܝܝ ܝܬܘܢ، ܦܨܝܚܐ ܘܣܠܡܬ، ܘܒܚܕܝܐ ܝܘܚ ܒܬܦܩܬܐ ܥܡܘܟܘܢ. ܓܘ ܕܐܗܐ ܚܘܪܙܐ ܕܐܕܝܘܡ ܒܬ ܐܙܠܚ ܥܠ ܐܬܪܐ ܕܢܝܘܙܝܠܢܕ ܘܒܬ ܗܘܝ ܠܢ ܬܦܩܬܐ ܥܡ ܡܝܩܪܬܐ ܐܓܢܣ ܐܝܣܚܩ، ܐܝ ܕܝܠܗ ܐܘܡܢܬܐ، ܐܝ ܕܝܠܗ ܐܬܘܪܝܬܐ ܪܒܐ ܥܒܘܕܬܐ ܘܪܒܐ ܟܫܝܪܬܐ. ܡܢ ܩܕܡ ܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܕܪܚ ܫܠܡܐ ܥܠ ܡܝܩܪܬܐ ܐܓܢܣ. ܡܝܩܪܬܐ ܐܓܢܣ، ܪܒܐ ܒܚܕܝܐ ܝܘܢ ܒܬܦܩܬܐ ܥܡܟܝ. ܒܕܪܝܐ ܝܘܢ ܫܠܡܐ ܥܠܟܝ ܡܢ ܓܒܐ ܕܟܠ ܚܙܝܢ̈ܐ ܘܡܢ ܓܒܐ ܕܟܠ ܥܒܘܕ̈ܐ ܕܕܦܐ ܕܗܓܝܢܐ ܐܬܘܪܝܐ. ܒܫܝܢܐ ܐܬܐ ܠܟܝ ܓܘ ܕܐܗܐ ܚܘܪܙܐ ܕܝܢ. ܒܫܝܢܐ ܓܢܐ، ܒܚܕܝܐ ܝܘܢ ܪܒܐ ܕܝܘܢ ܥܡܘܟܘܢ ܓܘ ܕܐܗܐ ܚܘܪܙܐ ܕܝܬܘܢ ܦܪܣܐ ܠܗ ܒܐܘܪܚܐ ܕܗܓܝܢܐ ܐܬܘܪܝܐ. ܒܣܝܡܬܐ ܪܒܐ. ܗܘܝܬ ܐܢܬ ܪܒܐ ܒܣܝܡܬܐ ܩܕ ܕܒܝܚܐ ܠܟܝ ܥܕܢܟܝ ܘܝܘܬ ܥܡܢ ܐܕܝܘܡ ܓܘ ܕܐܗܐ ܚܘܪܙܢ. ܐܝܬܠܝ ܐܝܩܪܐ. ܡܝܩܪܬܐ ܐܓܢܣ، ܡܢ ܩܕܡ ܕܐܙܠܚ، ܒܣܝܡܬܐ، ܒܣܝܡܬܐ. ܡܢ ܩܕܡ ܕܐܙܠܚ ܠܩܕܡܐ ܓܘ ܕܐܗܐ ܚܘܪܙܐ ܕܝܢ، ܒܘܩܪܐ ܩܕܡܝܐ ܩܕ ܝܘܚ ܥܒܕܘܗ ܩܐ ܟܠ ܒܢܝ̈ ܐܘܡܬܢ ܩܕ ܥܒܕܐ ܝܘܚ ܬܦܩܬܐ ܥܡܗ. ܐܗܐ ܡܝܩܪܬܐ ܐܓܢܣ ܡܢܝ ܝܠܗ، ܡܐܝܟܐ ܝܠܗ؟ ܗܒܠܢ ܚܕܐ ܡܘܕܥܢܘܬܐ ܒܘܬ ܓܢܟܝ، ܦܩܘܕ. ܐܢܐ ܝܘܢ ܐܬܘܪܝܬܐ ܡܢ ܐܬܪܐ ܕܥܝܪܩ، ܡܢ ܡܕܝܢܬܐ ܕܒܓܕܕ. ܐܢܐ ܩܘܪܒܐ ܕ28 ܫܢ̈ܐ ܕܝܘܢ ܒܚܝܐ ܓܘ ܐܬܪܐ ܕܢܝܘܙܝܠܢܕ. ܫܢ̈ܐ ܩܕܡܝ̈ܐ، ܩܐ 8 ܫܢ̈ܐ ܚܝܬܢ ܓܘ ܡܕܝܢܬܐ ܕܘܠܝܢܓܬܘܢ. ܐܕܝܐ ܐܢܐ ܫܢ̈ܐ ܐܚܪ̈ܝܐ ܕܝܘܚ ܒܚܝܐ ܓܘ ܡܕܝܢܬܐ ܕܐܘܟܠܢܕ، ܓܘ ܐܬܪܐ ܕܢܝܘܙܝܠܢܕ. ܡܝܩܪܬܐ ܐܓܢܣ، ܕܐܟܝ ܗܘܐ ܠܗ ܩܕ ܐܬܐ ܠܟܝ ܥܠ ܕܐܗܐ ܐܘܪܚܐ ܕܐܘܡܢܘܬܐ، ܥܠ ܕܐܗܐ ܐܘܪܚܐ ܕܨܝܪܘܬܐ؟ ܩܪܝܬܐ ܝܘܬ، ܕܐܟܝ ܕܐܡܪܚ، ܝܘܬ ܡܢ ܒܓܕܕ، ܬܡܐ ܩܪܝܬܐ ܝܘܬ ܓܘ ܡܕܪܫܬܐ، ܠܝܦܬܐ ܝܘܬ ܨܝܪܘܬܐ، ܝܢ ܗܢ ܡܢ ܓܢܟܝ ܝܠܗ؟ ܗܡ ܡܢ ܓܢܐ، ܓܪܫܬܐ ܕܫܟܠܐ ܨܝܪܘܬܐ ܗܘܝܬܐ ܝܠܗ ܡܢܝ ܟܡܐ ܕܬܟܪܢ. ܗܡܫܐ ܗܘܝܬܢ، ܟܐ ܡܚܒܢ ܗܘܐ ܓܪܫܢ ܗܘܐ ܫܟܠܐ. ܩܪܝܢܝ ܠܐ ܝܘܢ ܗܘܝܬܐ ܩܪܝܬܐ ܒܣ art، ܒܣ ܓܪܫܬܐ ܕܫܟܠܐ. ܩܪܝܬܢ، ܐܝܬܠܝ ܕܝܦܠܘܡܐ، 2 ܫܢ̈ܐ ܩܪܝܬܢ ܓܘ ܒܝܬ ܨܘܒܐ، ܒܣ ܐܪܕܟܠܘܬܐ. ܐܝܢܐ ܗܝܟ ܓܗܐ ܠܐ ܝܘܢ ܦܠܝܚܬܐ ܓܘ ܕܐܗܐ ܚܩܠܐ. ܗܪ ܐܝܟ ܕܝܘܢ ܦܪܩܬܐ ܩܪܝܢܝ ܓܘ ܕܐܗܐ ܚܩܠܐ، ܗܘܝܬܐ ܝܠܗ ܠܝ ܦܪܣܬ ܩܕ ܦܠܚܢ ܓܘ ܚܕ gallery، ܟܐ ܓܪܫܢ ܗܘܐ ܫܟܠܐ ܘܗܪ ܒܕܗܝ ܥܕܢܐ ܐܝܬ ܗܘܐ ܠܝ ܗܩܘܬܐ ܩܕ ܦܪܣܢ ܗܘܐ ܠܗ ܘܙܒܢܢ ܗܘܐ. ܐܝܐ ܓܘ ܡܕܝܢܬܐ ܕܒܓܕܕ ܓܘ ܥܝܪܩ، ܘܒܥܕܢܗ ܗܠܒܬ ܪܒܐ ܝܘܢ ܗܘܐ ܙܥܘܪܬܐ، so ܝܗܘܐ ܚܕ ܦܪܣܬ ܪܒܐ ܨܦܝܝ ܩܐܠܝ ܒܕܐܗܐ ܐܘܪܚܐ ܙܝܕܐ ܝܠܗ ܝܘܠܦܢܝ ܪܒܐ، ܣܒܒ ܝܘܡܐܝܬ ܒܡܬܚܐ ܕܣܥܬ̈ܐ ܝܘܢ ܗܘܐ ܝܬܝܒܬܐ ܝܠܦܐ ܓܢܝ ܩܐ ܓܢܝ ܘܟܐ ܦܠܛܢ ܗܘܐ ܡܢܕܝ ܫܦܝܪ. ܘܗܪ ܟܠ ܥܕܢܐ ܗܪ ܓܢܟܝ ܠܝܦܬܐ ܝܘܬ، ܠܝܬ ܗܘܐ ܠܟܝ ܚܕ ܡܠܦܢܐ ܩܕ ܡܚܙܐ ܗܘܐ ܠܗ ܩܬܟܝ ܗܝ ܐܘܪܚܐ ܕܘܙ، ܡܣܒܒ ܐܢܐ ܝܕܥܢ ܩܕ ܐܝܬܠܗ ܓܪܫܬܐ ܕܫܟܠܐ ܐܝܬܠܗ ܦܪܝܫܐ ܦܪܝܫܐ ܐܘܪ̈ܚܬܐ، ܘܦܪܝܫܐ ܦܪܝܫܐ ܐܢܝ ܒܝܠܦܐ ܝܢܐ ܓܘ ܡܕܪ̈ܫܝܬܐ ܐܢܝ ܐܘܪ̈ܚܬܐ. ܕܘܙ، ܕܘܙ ܝܬ، ܪܒܐ ܕܘܙ. ܗܠܒܬ ܓܪܫܬܐ ܕܫܟܠܐ ܒܩܠܡܐ، ܝܥܢܝ ܡܚܒܬܐ ܕܡܢܕܝܢ̈ܐ ܐܢ ܒܓܢܝ ܗܘܐ، ܐܝܢܐ ܛܥܝܬܢ ܒܬܪ ܐܡܢ̈ܐ ܒܥܕܢܗ ܓܘ ܐܬܪܐ ܕܥܝܪܩ ܐܝܬ ܗܘܐ ܠܢ ܬܪܝ ܐܡܢ̈ܐ ܐܬܘܪ̈ܝܐ ܩܕ ܝܗܘܐ ܪܒܐ ܦܪ̈ܝܫܐ ܓܘ ܐܬܪܐ. ܚܕ ܡܢܗ ܝܗܘܐ ܡܝܩܪܐ ܐܕܘܪ ܗܝܕܘ، ܐܕܘܪ رسام ܝܗܘܐ ܦܝܫܐ ܕܝܗ، ܘܚܕ ܐܚܪܢܐ ܡܝܩܪܐ ܛܪܩ ܕܝܩܐܝܠ، ܐܢܝ ܝܗܘܐ ܪܒܐ ܦܪ̈ܝܫܐ ܓܘ ܐܬܪܐ. ܟܐ ܐܙܠܢ ܗܘܐ، ܟܐ ܓܫܩܢ ܗܘܐ، ܟܐ ܗܡܙܡܝ ܗܘܐ ܡܢܝ، ܡܠܦܝ ܗܘܐ ܠܝ، ܡܘܕܝ ܦܠܚ ܠܝ، ܕܐܟܝ ܓܫܩܢ ܠܓܘܢܐ، ܕܐܟܝ ܚܒܛܢ ܓܘܢܐ. ܒܥܕܢܗ ܝܗܘܐ oil painting، ܝܥܢܝ ܐܢ oil paint، ܐܢܝ ܕܝܢܐ ܓܘܢܐ ܒܝܬ ܙܝܬܐ ܡܦܠܚܝ ܠܗܘܢ. ܙܝܬܐ، ܫܘܪܝܬܢ ܒܝܬ ܙܝܬܐ. ܝܥܢܝ ܐܢܐ ܬܪܝ ܦܪ̈ܨܘܦܐ ܐܝܬ ܗܘܐ ܠܗܘܢ ܚܕ ܒܒܪܘܬܐ ܒܝܝ ܘܐܝܬ ܗܘܐ ܠܗܘܢ ܚܕ ܚܘܒܐ ܩܕ ܗܝܪܝ ܗܘܘ ܠܝ، ܘܡܢ ܬܡܢ ܫܘܪܝܬܐ ܩܐ ܡܬܚܐ ܕܚܕܟܡܐ ܝܪ̈ܚܐ ܡܢ ܟܣܠܝܗܝ ܫܘܪܝܬܢ، ܦܪܣܬܢ ܠܗ ܓܢܝ. ܐܝܢܐ ܚܪܬܐ ܗܠܒܬ ܒܬܪ ܡܐܬܝܢ ܐܬܝܬܐ New Zealand، ܚܒܛܢ ܓܘ ܟܢܘܫܝܐ ܕ-art، ܕܐܝܬ ܠܗܘܢ ܐܣܘܪܐ ܒܘܬ ܐܡܢܘܬܐ، ܥܒܝܕܬܢ، ܩܪܝܬܢ ܩܐ ܓܢܝ، ܩܪܝܬܢ، ܥܒܝܕܬܢ workshop ܡܢ ܐܡܢ̈ܐ ܐܚܪ̈ܢܐ ܡܢ ܐܬܪܐ، ܩܐ ܝܘܠܦܢܐ ܕܐܟܝ ܓܫܩܚ ܠܦܪ̈ܨܘܦܐ، ܕܐܟܝ ܡܬܚ ܠܗܘܢ ܠܘܪܩܐ، ܕܐܟܝ، ܘܩܐ ܓܢܝ ܦܠܚܐ ܠܝ ܡܘܕܝ ܝܠܗ ܩܕ ܡܨܝܢ ܗܠܐ ܝܠܦܢ ܗܘܐ ܒܣ paint ܐܚܪ̈ܢܐ، ܓܘܢ̈ܐ ܐܚܪ̈ܢܐ، ܓܘ ܝܠܦܬܢ ܕܐܟܝ ܡܦܠܚܢ acrylic، ܐܢܝ ܕܒܝܗ ܒܬ ܡܝ̈ܐ ܡܦܠܚܬ ܠܗܘܢ ܐܢܝ ܓܘܢ̈ܐ، ܝܢ ܒ-chalk pastel، ܝܢ ܒܐܘܪ̈ܚܬܐ ܐܚܪ̈ܢܐ. ܒܣܡܬܐ ܪܒܐ. ܡܝܩܪܬܐ ܐܓܢܣ، ܚܕܟܡܐ ܥܕܢܐ ܩܡ ܗܕܝܐ ܓܘ Facebook ܚܙܐ ܠܝ ܩܕ ܓܘ ܫܝܟܓܘ ܪܒܐ ܢܝܢܘܣ ܢܝܪܪܝ ܡܘܨܠܝܐ ܗܘܐ ܩܕ ܗܘܝܬܐ ܝܠܗ ܚܕ ܡܚܙܝܬܐ ܕܨܘܪ̈ܝܬܐ ܕܐܘܡܢ̈ܐ ܐܬܘܪ̈ܝܐ. ܘܬܡܐ ܚܙܐ ܠܝ ܩܕ ܝܘܬ ܐܢܬ ܫܡܟܝ ܘܐܢܝ ܨܘܪ̈ܝܬܐ ܕܝܟܝ، ܘܐܝܬ ܗܘܐ ܫܡܐ ܕܒܪܬܟܝ ܘܦܘܠܚܢܐ ܕܒܪܬܟܝ ܐܝܬ ܗܘܐ. ܡܨܝܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ، ܐܗܐ ܡܘܕܝ ܡܚܙܝܬܐ ܕܫܟܠܐ ܝܗܘܐ، ܘܒܬܪ ܗܕܐ ܗܡܙܡܚ ܚܕܟܐ ܐܘܦ ܒܘܬ ܒܪܬܟܝ. ܒܣܡܬܐ. ܐܗܐ ܝܗܘܐ ܚܕ ܡܘܪܝܐ، ܫܬܐܣܬܐ ܕܚܘܝܕܐ ܬܒܝܠܝܐ ܐܬܘܪܝܐ ܓܘ ܐܬܪܐ ܕܐܡܪܝܟܐ، ܓܘ ܡܕܝܢܬܐ ܕܫܝܟܓܘ. ܥܒܝܕܐ ܝܗܘܐ ܚܕ ܡܘܪܝܐ ܩܐ ܕܐܗܐ ܫܢܬܐ. ܫܢܬܐ ܕܥܒܪ ܥܒܝܕܐ ܝܗܘܐ ܠܗ ܐܗܐ ܡܘܪܝܐ ܐܚܟܝ ܩܐ ܐܡܢ̈ܐ ܐܬܘܪ̈ܝܐ ܕܝܠܗ ܒܚܝܐ ܓܘ ܐܡܪܝܟܐ. ܐܝܢܐ ܐܗܐ ܫܢܬܐ ܩܡ ܦܪܣܝ ܠܗ ܩܐ ܡܢܝ ܕܡܚܒ ܫܪܟ ܡܢ ܐܡܢ̈ܐ ܐܬܘܪ̈ܝܐ ܡܢ ܫܘܦܐ، ܡܢ ܟܠ ܐܬܪܐ ܕܝܠܗ، ܒܐܘܪܚܐ ܕtechnology، ܒܐܘܪܚܐ ܕ-online، ܝܥܢܝ ܫܪܟܬܐ ܝܗܘܐ ܩܕ ܫܕܪܚ ܗܘܐ ܠܗ ܦܘܠܚܢܢ ܒܐܘܪܚܐ ܕ-online ܫܟܠܐ، ܘܚܪܬܐ ܐܢܝ ܘjudges ܕܝܗ ܐܢ ܕܝ ܚܟܡܝ، ܝܥܢܝ ܡܢܝ ܝܠܗ ܐܢ ܫܟܠܐ ܕܝܠܗ ܒܩܝܬܐ ܠtitle، ܠܫܡܐ ܕܐܗܐ ܡܘܪܝܐ ܝܗܘܐ ܚܘܬ ܫܡܐ ܕܡܪܥܫܬܐ، ܚܘܬ ܫܡܐ ܕawakening. ܪܒܐ، ܠܐ ܝܕܥܢ ܕܡܓܕ ܟܡܐ ܐܡܢ̈ܐ ܝܠܗ ܫܘܪܟܐ، ܐܝܢܐ ܡܗܝܡܘܢܐ ܪܒܐ ܝܗܘܐ. ܓܘ ܕܐܗܐ ܡܘܪܝܐ، ܝܥܢܝ ܐܢܐ ܪܒܐ ܝܗܘܐ ܐܝܩܪܐ ܩܐܠܝ ܩܕ ܡܨܝܢ ܗܘܐ ܡܬܢ ܗܘܐ ܚܕ ܦܘܠܚܢܐ ܡܛܐ ܗܘܐ ܗܠ ܐܡܪܝܟܐ، ܩܕ ܡܚܙܝܢ ܗܘܐ ܡܘ ܝܠܗ ܦܠܚܐ ܐܓܢܣ ܓܘ ܕܐܢܐ ܫܢ̈ܐ ܐܚܪ̈ܝܐ. ܐܝܩܪܐ ܝܗܘܐ ܩܐܠܝ ܩܕ ܡܓܕ ܩܕ ܝܢ ܫܘܪܟܬܐ، ܐܝܢܐ ܪܒܐ ܝܗܘܐ ܚܕܘܬܐ ܓܘܪܬܐ ܩܐܠܝ ܩܕ ܗܘܝܬܢ ܚܕ ܡܢ، ܝܥܢܝ ܐܝܟ ܕܩܡ ܐܡܪܝ ܠܝ ܝܢ ܗܘܐ ܚܕ ܡܢ ܩܪ̈ܡܢܐ ܐܚܪ̈ܝܐ، ܘܪܒܐ ܝܘܢ ܚܕܝܬܐ ܘܒܗܝܒܝ ܝܘܢ ܩܕ ܗܕܟܐ ܦܘܠܚܢ̈ܐ ܓܘ ܕܥܬܝܕ ܗܘܝ ܒܙܘܕܐ، ܪܒܐ ܒܙܘܕܐ. ܣܒܒ ܡܗܝܡܘܢܐ ܝܘܢ ܐܝܬܠܢ ܐܡܢ̈ܐ ܐܬܘܪ̈ܝܐ ܪܒܐ ܘܦܪ̈ܝܫܐ. ܘܐܝܟ ܕܒܕܩܠܝ ܓܘ ܕܐܢ ܨܘܪ̈ܝܬܐ ܕܝܩܐ ܡܬܝ ܠܗܘܢ ܫܬܐܣܬܐ ܝܢ ܪܒܝ ܢܝܪܪܝ، ܚܙܐ ܠܝ ܪܒܐ ܫܟܠܐ ܕܡܓܕ ܫܦܝܪܐ، ܕܡܓܕ ܝܥܢܝ ܕܝܬ ܓܫܘܩܐ ܒܝܗ ܠܝܬ ܠܗܘܢ ܦܪܩܬܐ، ܝܥܢܝ ܘܢ، ܝܥܢܝ ܒܣ ܒܥܝܢ ܡܚܒܢ، ܒܣ ܒܥܝܢ ܚܙܝܢ ܡܘܕ، ܟܠ ܐܡܢܐ ܝܠܗ ܡܘܬܒܐ، ܝܥܢܝ ܒܥܝܢ ܥܒܪܢ ܓܘ ܬܚܡܢܬܐ، ܚܝܠܐ ܚܙܝܢ ܕܐܟܝ ܝܠܗ ܦܪܝܫܐ ܠܗ ܗܘ ܫܟܠܐ، ܕܐܟܝ ܝܠܗ ܥܒܝܕܐ ܠܗ. ܝܥܢܝ ܒܗܝܒܝ ܝܘܢ ܩܕ، ܘܝܕܥܢ، ܐܢܐ ܝܕܥܢ ܐܝܬ ܠܝ ܒܐܘܪܚܐ ܕ-online، ܒܐܘܪܚܐ ܕFacebook ܝܘܢ ܬܦܩܬܐ ܒܘܬ ܪܒܐ ܐܡܢ̈ܐ ܐܬܘܪ̈ܝܐ، ܗܘܝܐ ܝܠܗ ܚܒܪ̈ܘܬܐ ܕFacebook، ܝܥܢܝ ܡܗܝܡܘܢܐ ܝܘܢ ܐܝܬܠܢ ܪܒܐ ܘܡܨܚ ܗܘܐ ܫܘܠܢܢ ܪܒܐ ܒܙܘܕܐ. ܕܡܓܕ ܪܒܐ ܫܦܝܪܐ ܫܘܠܐ ܥܒܝܕܐ ܝܢܐ، ܐܢܐ ܐܝܡܢ ܕܚܙܐ ܠܝ ܪܒܐ ܚܕܐ ܠܝ ܒܕܐܗܐ ܫܘܠܐ، ܐܝܬ ܠܝ ܐܝܩܪܐ، ܡܢ ܣܒܒ ܪܒܐ ܐܢܢܩܝܬܐ ܝܠܗ ܩܕ ܐܘܡܢ̈ܐ ܕܝܢ، ܘܠܐ ܚܕ ܐܘܡܢ̈ܐ، ܘܦܪ̈ܝܫܐ ܦܪ̈ܝܫܐ ܦܪ̈ܨܘܦܐ ܕܝܢ ܩܕ ܝܢܐ ܥܒܕܐ ܚܕ ܫܘܠܐ ܫܦܝܪܐ، ܩܕ ܝܢܐ ܐܘܡܬܢܝ̈ܐ، ܩܕ ܝܢܐ ܥܒܘܕ̈ܐ، ܕܟܬܘܪ̈ܐ ܝܢܐ، ܐܘܡܢ̈ܐ ܝܢܐ، ܙܡܪ̈ܐ ܝܢܐ، ܡܢܝ ܗܘ ܠܝܬ ܦܪܫܘܢܝܐ، ܗܕܟܐ ܦܝܫܝ ܡܘܕܥܐ ܩܕ ܟܠ ܒܢܝ̈ ܐܘܡܬܢ، ܡܢ ܣܒܒ ܝܘܚ ܒܘܪܒܙܐ، ܝܘܚ ܒܬܠܩܐ، ܐܗܐ ܝܠܗ ܚܕ ܐܣܘܪܐ، ܘܐܗܐ ܝܠܗ ܚܕ ܫܘܗܪܐ. ܝܠܗ ܚܕ ܫܘܗܪܐ ܩܕ ܟܠ ܚܘܫ ܝܕܥܝ ܩܕ ܐܬܘܪ̈ܝܐ ܝܢܐ ܒܚܝܐ ܝܢܐ ܘܩܕ ܝܢܐ ܡܘܪܕܢܐ ܕܐܟܝ ܕܗܝ ܥܕܢܐ ܗܘ ܐܬܪܐ ܓܢܒܪܐ ܝܗܘܐ ܡܘܪܕܢܐ، ܘܐܕܝܐ ܠܐ ܝܘܚ ܦܝܫܐ ܠܒܬܪܐ ܡܢ ܗܝܟ ܚܕ. ܕܡܓܕ ܪܒܐ ܫܦܝܪܐ ܫܘܠܐ ܐܝܬ ܠܝ ܐܝܩܪܐ. ܕܡܓܕ، ܝܥܢܝ ܗܝܡܢܘܬܢ ܝܠܗ ܩܕ ܐܒܗ̈ܢ ܦܘܠܚܢܐ ܝܗܘܐ ܫܘܗܪܐ ܩܐ ܟܠܢ، ܐܝܢܐ ܗܝܡܢܘܬܝ ܝܠܗ ܩܕ ܐܕܝܘܡ ܐܘܦ ܐܚܢܢ، ܠܐ ܐܚܟܝ ܐܡܢ̈ܐ ܐܠܐ ܟܠ ܐܬܘܪ̈ܝܐ، ܐܝܢܐ ܐܡܪܬ ܚܕ ܐܓܪܬܐ ܝܠܗ ܓܘ ܐܝܕܐ ܕܐܡܢ̈ܐ ܩܕ ܡܙܝܕܝ ܠܕܗܘ ܦܘܠܚܢܐ، ܡܚܙܝ ܠܗ ܦܘܠܚܢܐ ܕܐܬܘܪ̈ܝܐ ܐܕܝܘܡ، ܦܠܚܝ ܒܘܫ ܙܘܕܐ ܘܡܙܝܕܝ ܠܕܗܝ ܐܡܢܘܬܐ، ܠܐ ܗܪ ܗܘܚ ܐܚܟܝ ܐܝܬܠܢ ܫܘܗܪܐ ܒܘܬ ܦܘܠܚܢ̈ܐ ܕܝܠܗ ܥܒܝܕܐ ܩܡ 3000 ܫܢ̈ܐ ܘ4000 ܫܢ̈ܐ، ܐܠܐ ܡܙܝܕܚ، ܠܐ ܗܘܚ ܪܚܩܐ ܡܢ ܐܨܠܐ، ܠܐ ܗܘܚ ܪܚܩܐ ܡܢ ܥܩܪܐ، ܒܬܚܡܢܬܐ ܒܗܘܢܐ ܒܝܘܠܦܢܐ، ܐܠܐ ܡܙܝܕܚ ܒܪܫܐ، ܝܥܢܝ ܐܠܗ ܡܙܝܕܚ ܠܕܗܘ ܝܘܠܦܢܐ. ܡܝܩܪܬܐ ܐܓܢܣ، ܕܘܠܗ ܡܝܩܪܐ ܦܪܝܕܪܝܟ ܩܕ ܐܕܝܘܡ ܝܠܗ ܡܪܝܘܙܐ ܚܘܪܙܢ ܡܢ ܐܬܪܐ ܕܐܡܪܝܟܐ، ܚܙܝܡܘܢ ܒܡܘܕܝ ܐܘܪ̈ܚܬܐ ܦܪ̈ܝܫܐ ܦܪ̈ܝܫܐ ܐܢܝ ܚܘܪܙܐ ܒܐܬܝܐ ܝܢܐ ܠܐܝܬܘܬܐ، ܐܝܬ ܠܝ ܐܝܩܪܐ، ܗܘܝܬ ܒܣܝܡܐ ܪܒܐ ܡܝܩܪܐ ܦܪܝܕܪܝܟ ܩܐ ܕܐܗܐ، ܡܝܩܪܐ ܦܪܝܕܪܝܟ ܕܘܡܢ، ܩܐ ܕܐܗܐ ܫܘܠܐ ܫܦܝܪܐ ܕܥܒܕܘܬ ܘܝܘܬ ܐܕܝܘܡ ܗܝܪܢܐ ܕܝܢ ܓܘ ܚܘܪܙܢ. ܕܘܠܗ ܓܘ ܕܐܗܐ ܗܡܙܡܬܢ ܡܚܙܘܝܐ ܝܠܗ ܐܢܝ ܨܘܪ̈ܝܬܐ ܕܡܝܩܪܬܐ ܐܓܢܣ، ܐܢܝ ܠܘܚ̈ܐ ܕܩܕ ܐܝܬܠܗ. ܡܨܝܬ ܝܗܒܬ ܠܢ ܡܘܕܥܢܘܬܐ، ܬܚܡܢܬܟܝ، ܐܕܝܐ ܐܗܐ ܫܟܠܐ ܒܚܙܝܐ ܝܘܚ، ܡܘܕܝ ܝܗܘܐ ܚܝܠܟܝ، ܡܘܕܝ ܝܗܘܐ ܬܚܡܢܬܟܝ ܩܕ ܐܗܐ ܫܘܠܐ ܥܒܕ ܠܟܝ؟ ܗܡ ܡܢ ܓܢܗ ܗܘ ܫܟܠܐ ܗܘܝܐ ܝܠܗ ܓܪܝܫܐ ܩܡ، ممكن ܗܘܐ ܩܡ ܬܠܬ ܫܢ̈ܐ ܐܝܡܢ ܕܝܗܘܐ ܐܦܣܩܘܦܢ ܡܘܚܒܐ ܡܪܝ ܐܦܪܝܡ ܕܣܘܪܝܐ، ܕܝܗܘܐ ܗܝܘܪܐ ܐܢܐ ܐܣܝܪ̈ܐ ܕܝܗܘܐ ܕܒܝܩܐ ܒܝܕ ISIS، ܦܠܘܛܐ ܝܗܘܐ ܚܕܟܡܐ ܡܢܗ. ܦܝܫܐ ܝܗܘܐ ܗܠܐ ܦܝܫܐ ܝܗܘܐ ܬܪܝ ܒܢܬ̈ܐ ܓܘ ܒܝܬ ܐܣܝܪ̈ܐ، ܐܝܟ ܕܝܢ ܒܬܟܪܐ ܒܓܢܗ. So ܐܝ ܨܘܪܬܐ ܡܢ ܕܗܝ ܬܚܡܢܬܐ ܩܕ ܐܢ ܬܪܝ ܒܢܬ̈ܐ ܗܠܐ ܝܗܘܐ ܓܘ ܒܝܬ ܐܣܝܪ̈ܐ. ܝܥܢܝ ܡܚܙܘܝܢ ܫܘܦܪܐ ܡܚܙܘܝܢ، ܐܝܢܐ ܡܚܙܘܝܢ ܗܪ ܒܕܗܝ ܥܕܢܐ ܐܝܩܘܬܐ، ܣܢܝܩܘܬܐ ܘܟܬܝܒܬܐ ܐܠܗ ܠܐ ܝܠܗ ܒܠܚܡܐ، ܠܐ ܝܠܗ ܚܡܠܐ ܪܓܘܬܐ ܢܬܚܪܘܢ ܟܬܝܒܬܐ ܐܠܗ، ܘܐܠܐ ܡܒܝܘܢܐ ܠܐ ܝܠܗ ܚܡܠܐ ܪܓܘܬܐ ܘܠܐ ܝܠܗ ܚܡܠܐ ܚܕ ܡܢܕܝ ܐܚܪܢܐ ܐܠܐ ܐܚܟܝ ܚܐܪܘܬܐ. ܝܗܘܐ ܒܣ ܥܕܢܐ ܒܣ ܩܕ ܐܝܬ ܗܠܐ ܬܪܝ ܢܩܒ̈ܐ ܗܘܐ ܠܗ ܓܘ ܒܝܬ ܐܣܝܪ̈ܐ، ܚܕ ܡܢܗ ܦܠܛܐ ܝܗܘܐ، ܐܝܢܐ ܗܠܐ ܬܪܝ ܦܝܫܐ ܝܗܘܐ ܠܒܬܪܐ، ܝܥܢܝ ܫܩܝܠ ܠܗ ܟܠܗ ܚܝܠܝ ܥܕܢܐ ܐܢܐ ܬܪܝ ܢܩܒ̈ܐ. ܐܘ ܠܘܚܐ ܕܩܕ ܐܕܝܐ ܒܚܙܝܐ ܝܘܚ ܒܬܪ ܚܨܟܝ، ܡܨܝܬ ܝܗܒܬ ܠܢ ܡܘܕܥܢܘܬܐ ܒܘܬ ܕܐܗܐ ܠܘܚܐ؟ ܐܗܐ ܠܘܚܐ ܝܠܗ ܒܣ، ܝܠܗ ܐܢ ܓܫܩܚ ܡܐܟܐ ܘܡܐܟܐ ܝܠܗ ܡܚܙܘܝܢ ܥܬܝܩ̈ܐ ܕܐܬܘܪ̈ܝܐ ܕܐܬܝ ܐܝܟ ܠܘܚ̈ܐ ܙܥܘܪ̈ܐ ܝܠܗ ܡܘܬܒܐ ܓܘ ܒܝܬ ܐܪ̈ܟܐ. ܘܝܠܗ ܐܝܟ ܕܐܡܪܬ ܐܬܝܐ ܩܐܠܢ ܡܢ، ܡܛܝܐ ܐܠܢ ܡܢ ܫܡܝܐ. ܘܐܗܐ ܢܝܫܢܩܐ ܩܕ ܥܠܠ ܐܠܗܐ ܫܡܫ ܘܢܝܫܢܩܐ ܕܐܬܐ ܐܬܘܪܝܬܐ. ܗܠ ܗܕܝܐ ܐܝܟ ܕܝܠܗ ܩܪܝܐ، ܗܠܐ ܠܐ ܝܠܗ ܡܘܫܟܚܐ ܕܡܓܕ ܡܘܕܝ ܝܠܗ ܡܥܢܝܐ ܕܐܘܐ ܠܘܚܐ، ܗܠܐ ܠܐ ܝܠܗ ܡܦܘܠܛܐ ܐܠܢ ܡܘܕܝ ܝܠܗ ܡܥܢܝܐ ܕܝܗ. ܐܝܢܐ ܚܕܟܡܐ ܫܘܦܢ̈ܐ ܒܐܡܪܐ ܝܠܗ إنه ܩܕ ܦܪܣܬܐ ܕܐܝܐ ܐܬܐ ܐܬܘܪܝܬܐ ܒܩܠܐ ܡܢ ܫܡܝܐ، ܒܩܠܐ ܚܝܠܢܐ، ܦܪܣܐ ܝܠܗ ܐܢ ܝܠܗ ܥܦܪܐ، ܐܢ ܝܠܗ ܚܪܝܙܐ، ܘܝܥܒܕ ܠܗܘܢ ܟܠܗ ܐܢܐ shapes، ܐܢܐ ܙܓܪ̈ܐ، ܚܕ ܡܢܗ ܝܠܗ ܐܝܐ ܢܝܫܢܩܐ ܕܐܬܐ ܐܬܘܪܝܬܐ. ܝܥܢܝ basically ܐܬܘܪܝܐ ܝܠܗ ܚܕ، ܝܥܢܝ ܝܠܗ ܚܕ ܡܢܕܝ ܫܡܝܢܝܐ، ܚܕ ܡܢܕܝ ܡܢ ܐܠܗܐ، ܡܢ ܫܡܝܐ. ܕܟܬܘܪ ܗܘܪܡܙܕ ܐܒܘܢܐ، ܐܠܗܐ ܡܢܝܚ ܠܗ، ܐܝܬ ܗܘܐ ܠܗ ܚܕ ܗܡܙܡܬܐ ܝܗܘܐ، ܕܐܡܪ ܝܢܐ ܒܥܪܒܝ ܝܗܘܐ أحمد الرب لأنه خلقني آشوريا، ܟܬܝܒܐ ܝܠܗ ܒܥܪܒܝ. ܒܣܘܪܝܬ ܬܘܪܓܡܚ ܠܗ ܝܗܘܐ ܩܕ ܫܒܘܚܢ ܠܡܪܝܐ ܕܩܡ ܒܪܐ ܠܝ ܐܬܘܪܐ. So ܠܕܐܘܐ ܚܒܪܐ ܟܠܗ ܐܗܐ ܬܚܡܢܬܐ ܒܢܝܬܢܐ. ܡܢ ܠܘܚ̈ܐ، ܡܢ ܐܬܐ ܐܬܘܪܝܬܐ ܩܕ ܝܠܗ ܓܘ ܬܫܥܝܬܐ ܓܘ ܪܒܐ ܠܘܚ̈ܐ ܡܘܒܝܢܬܐ، ܐܝܢܐ ܐܕܝܘܡ ܐܚܢܢ ܝܡܬܚ ܠܗ ܒܪܫ ܪܫܢ ܐܝܟ ܐܬܐ ܐܬܘܪܝܬܐ. ܝܠܗ ܕܡܓܕ ܘܚܙܝܬ ܠܗܘܢ ܚܒܪ̈ܢܐ ܕܣܒܘܚܐ ܠܡܪܝܐ ܩܡ ܒܪܝ ܠܝ ܐܬܘܪ̈ܝܐ ܓܘ ܟܠܗ ܠܘܚ̈ܐ ܟܬܝܒܬܐ ܒlayers، ܝܥܢܝ ܚܕܟܡܐ ܒܘܫ ܥܡܘܩܐ، ܚܕܟܡܐ ܒܘܫ ܡܒܝܘܢܐ، ܐܝܢܐ ܗܠܐ ܠܐ ܝܠܗ ܡܒܝܘܢܐ ܨܦܝܝ. ܕܡܓܕ ܐܢ ܠܐ ܡܬܬ ܠܗ ܦܘܪܝܐ ܠܕܗܝ ܠܘܚܐ، ܠܐ ܚܙܝܬ ܠܗ ܨܦܝܝ. ܝܥܢܝ ܒܥܝܐ ܠܗ light ܗܘܐ direct، ܗܘܐ ܐܠܐ ܩܕ ܚܙܝܬ ܠܗ ܟܠ ܐܢܐ ܚܒܪ̈ܢܐ. ܝܥܢܝ ܪܒܐ ܡܢܕܝܢ̈ܐ ܕܐܬܘܪ̈ܝܐ ܗܠܐ ܛܫܝܐ ܝܠܗ. ܒܣܡܬܐ ܪܒܐ ܚܝܬ. ܡܝܩܪܬܐ ܐܓܢܣ، ܐܡܪܝ ܩܕ ܐܘܦ ܚܙܐ ܠܝ ܫܡܐ ܕܒܪܬܟܝ ܘܦܘܠܚܢܐ ܕܒܪܬܟܝ ܩܕ ܝܗܘܐ ܓܘ ܕܗܘ ܚܘܪܙܐ ܕܩܕ ܥܒܝܕܘ ܗܘܐ ܓܘ ܫܝܟܓܘ، ܘܐܕܝܐ ܛܠܒܢ ܡܢܟܝ ܡܕܥܝܬ ܠܗ ܒܪܬܟܝ ܩܬܢ ܘܗܡܘܢܐ ܝܘܢ ܩܘܪܒܐ ܥܕܢܐ ܘܒܬ ܗܘܝ ܠܢ ܬܦܩܬܐ ܥܡܗ، ܘܒܪܬܟܝ ܝܠܗ ܨܝܪܬܐ ܘܒܪܬܟܝ ܝܠܗ ܒܕܐܗܐ ܐܘܪܚܐ ܕܩܕ ܝܠܗ ܝܡܗ، ܒܚܙܝܐ ܝܘܢ ܩܕ ܐܗܐ ܝܠܗ ܓܘ ܕܡܘܟܘܢ. ܦܩܕ. ܕܡܓܕ ܝܠܗ. ܒܪܬܝ ܗܪ ܗܕܟ ܡܘܚܒܬܐ ܝܠܗ ܓܪܫܐ ܫܟܠ̈ܐ ܡܐܟ ܕܝܗܘܐ ܙܥܘܪܬܐ. ܗܠܒܬ ܝܗܘܝܐ ܗܘܐ ܡܢܝ ܓܘ ܪܒܐ ܫܘܦܢ̈ܐ، ܓܘ ܪܒܐ ܒܝܬ ܓܠܚ̈ܐ ܕܐܙܚ ܗܘܐ، ܪܒܐ ܒܝܬ ܓܠܚ̈ܐ ܕܝܢ ܗܘܐ ܐܢܐ ܐܘܦ ܐܝܢ ܐܝܟ ܒܪܬܐ ܙܥܘܪܬܐ ܐܝܬ ܗܘܐ ܠܢ ܚܕ group، ܚܕ ܫܬܐܣܬܐ ܐܚܢܢ ܐܡܢ̈ܐ ܐܬܘܪ̈ܝܐ ܝܘܚ ܗܘܐ ܐܚܟܝ، sorry، ܠܐ ܝܘܚ ܗܘܐ ܐܬܘܪ̈ܝܐ، ܦܚܠܬܐ. ܐܡܢ̈ܐ ܦܪ̈ܝܫܐ ܝܘܚ ܗܘܐ ܐܚܟܝ ܒܟܬܬ̈ܐ، ܚܕ ܚܡܫܐ ܒܟܬܬ̈ܐ ܝܘܚ ܗܘܐ، ܟܐ ܓܡܥܚ ܗܘܐ، ܟܐ ܓܪܫܚ ܗܘܐ ܫܟܠ̈ܐ، ܟܐ ܥܒܕܚ ܗܘܐ ܒܝܬ ܓܠܚ̈ܐ. ܘܒܪܬܝ ܝܗܘܐ ܐܘܦ ܡܢ ܕܐܢܝ ܝܠ̈ܐ ܙܥܘܪ̈ܐ، ܐܝܟ ܐܢܝ ܝܡܘ̈ܬܐ ܐܚܪ̈ܢܐ ܕܟܐ ܓܪܫܚ ܗܘܐ ܫܟܠ̈ܐ ܡܘܝܕܠܐ، ܘܟܐ ܥܒܕܚ ܗܘܐ ܒܝܬ ܓܠܚ̈ܐ ܡܘܝܕܠܐ. So ܐܢ ܫܘܪܝܬܐ ܝܠܗ ܗܠܐ ܪܒܐ ܙܥܘܪܬܐ، ܡܢ 7 ܫܢ̈ܐ ܒܪܬܝ ܫܘܪܝܬܐ ܝܠܗ ܫܪܘܟܐ ܓܘ ܒܝܬ ܓܠܚ̈ܐ، ܩܪܡܬܐ ܝܠܗ ܩܕܡܝܬܐ ܓܘ ܐܬܪܐ ܕNew Zealand، ܩܕ ܝܗܘܐ ܠܕܐܢܐ youth، ܠܕܐܢܐ ܥܠܝܡ̈ܐ، ܡܘܝܬܐ ܝܠܗ ܩܕܡܝܬܐ ܩܐ ܓܘ ܦܘܠܚܢܐ ܕܝܗ، ܘܗܕܝܐ ܘܝܠܗ ܓܘ ܫܢܬܐ ܕܬܠܬܐ، ܫܢܬܐ ܒܫܪܝܐ، ܫܢܬܐ ܕܬܠܬܐ ܩܪܝܢܐ ܕܝܗ ܝܠܗ ܒܣ art، ܝܠܗ graphic design، ܐܚܟܝ ܫܢܬܐ ܘܝܠܗ ܓܒܘܝܐ ܒܘܫ ܪܒܐ design. ܘܒܪܬܐ ܕܝܝ ܒܩܪܝܐ ܝܠܗ ܒܕܐܗܐ ܐܘܪܚܐ، ܐܝܕܐ ܝܠܗ ܨܝܪܬܐ ܘܫܢܬܐ ܐܚܪܝܬܐ ܒܩܪܝܐ ܝܠܗ ܓܘ ܒܝܬ ܨܘܒܐ، ܐܝܕܐ ܦܪܝܫܬܐ ܝܠܗ design، ܐܚܟܝ ܦܪܝܫܬܐ ܝܠܗ design ܕܒܢܝܢ̈ܐ ܘܗܕܟܐ ܡܢܕܝܢ̈ܐ. ܘܐܢܐ ܡܢ ܨܝܪܘܬܐ ܪܒܐ ܪܚܩܐ ܝܘܢ، ܗܪ ܠܝܬ ܠܝ ܗܝܟ ܚܕ ܝܕܥܬܐ ܒܕܐܗܐ ܐܘܪܚܐ، ܐܝܢܐ ܡܢܕܪܫ ܝܘܠܦܢܐ ܕܝܝ ܝܠܗ ܐܘܡܢܘܬܐ، ܝܘܢ ܒܦܐܘܐ ܕmusic. ܐܝܢܐ ܒܪܬܝ ܗܕܟܐ ܕܐܟܝ ܕܐܡܪܝ ܡܐܟ ܕܝܘܟܘܢ، ܐܚܪܢܐ ܐܘܡܢܘܬܐ ܝܠܗ، ܟܠܗ ܝܠܗ ܐܘܡܢܘܬܐ. ܐܗܐ ܝܠܗ ܓܘ ܕܡܘܟܘܢ، ܐܢܬ ܡܝܟܐ ܩܕܝܚ ܡܝܟܐ، ܒܠܟܐ ܕܒܒܟܝ ܘܝܡܟܝ ܐܒܗܟܝ، ܡܝܟܐ ܩܕܝܚ ܐܬܝܬܐ ܝܠܗ ܐܗܐ ܝܕܥܬܐ؟ ܗܡ ܝܕܥܢ. ܝܕܥܢ ܝܡܝ ܪܒܐ ܟܐ ܡܚܒܐ ܗܘܐ ܥܒܕܐ ܗܘܐ ܢܩܫܐ ܠܦܪ̈ܟܐ ܒܓܕܐ ܘܚܡܛܐ. ܗܪ ܐܝ ܐܘܡܢܘܬܐ ܝܠܗ. ܟܐ ܓܪܫ ܗܘܐ ܠܗ ܫܟܠܐ ܕܘܪܕܐ، ܛܪܦܐ ܕܐܝܠܢܐ. ܝܕܥܬ ܩܕܡܬܐ ܐܢܐ ܟܠܝܗܝ ܕܪܝ ܗܘܘ ܠܩܪ̈ܘܬܐ، ܟܪ̈ܟܦܐ ܟܠܝܗܝ ܗܘܝ ܗܘܘ sheets، ܟܠܝܗܝ ܗܘܝ ܗܘܘ ܢܩܫܐ. So ܝܡܝ ܥܒܕܬܐ ܗܘܐ ܐܢܐ ܫܘܠܢ̈ܐ ܪܒܐ. ܐܝܢܐ ܠܝܬ ܠܢ ܗܝܟ ܚܕ ܐܚܪܢܐ، ܐܚܘܢܝ ܗܘ ܓܘܪܐ ܟܐ ܓܪܫ ܫܟܠܐ، ܐܝܢܐ ܠܐ ܝܠܗ ܢܦܝܠܐ ܒܬܪܗ، ܡܘ ܐܡܪܢܟܝ، ܐܝܢܐ ܝܥܢܝ ܠܐ ܝܕܥܢ ܡܐܝܟܐ، ܐܝܢܐ ܡܗܝܡܘܢܐ ܝܘܢ ܟܠ ܐܬܘܪܝܐ ܐܝܬ ܠܗ ܚܕ ܚܠܥܬ ܕܐܡܢܘܬܐ، ܠܐ ܐܚܟܝ ܐܬܘܪܝܐ، ܟܠ ܚܕ ܒܪܢܫܐ ܕܡܓܕ ܐܝܬ ܠܗ. ܐܝܢܐ ܠܐ ܝܠܗ ܡܨܝܐ ܕܝܢ ܠܗ، ܐܝܟ ܕܐܡܪܐ ܐܬܝ ܓܢܟܝ music ܒܪܬܟܝ ܓܘ art ܝܠܗ، ܓܘ design ܝܠܗ. ܝܥܢܝ ܡܗܝܡܘܢܐ ܝܘܢ ܟܠ ܚܕ ܐܢܫܐ ܐܝܬ ܠܗ، ܐܚܟܝ ممكن ܠܐ ܗܘܐ ܗܠܐ ܡܘܫܟܚ ܠܗ ܓܘܗ ܕܝܗ ܗܝ ܚܠܥܬ. ܡܢ ܕܐܢܝ ܢܩܫ̈ܐ ܕܩܕ ܥܒܕܬܐ ܗܘܐ ܝܡܟܝ، ܐܝܬ ܠܘܟܘܢ ܚܕ ܡܢܕܝ ܦܝܫܐ، ܝܢ ܫܟܠܐ ܗܘܝ ܠܘܟܘܢ ܝܢ ܗܪ؟ ܐܢܝ ܡܢܕܝܢ̈ܐ ܓܪܓ ܦܝܫܝ ܚܘܡܝܐ. أكيد، أكيد. ܫܡܐ ܕܒܪܬܟܝ ܠܐ ܡܘܕܥ ܠܟܝ؟ ܐܝܠܘܢܐ. ܫܡܗ ܝܠܗ ܐܝܠܘܢܐ. ܐܠܗܐ ܢܛܪܐ ܘܗܡܘܢܐ ܝܘܢ ܕܐܟܝ ܕܐܡܪܝ ܗܘܝ ܠܢ ܚܘܪܙܐ ܘܡܚܙܚ ܠܗ ܦܘܠܚܢܐ ܕܒܪܬܟܝ ܘܡܕܥܚ ܠܗ ܩܐ ܟܠ ܒܢܝ̈ ܐܘܡܬܢ ܚܘܫ ܝܕܥܝ ܩܕ ܐܝܬܠܢ ܗܕܟܐ talent، ܐܝܬܠܢ ܗܕܟܐ ܐܘܡܢ̈ܐ، ܘܠܐ ܐܚܟܝ ܐܘܪܙܐ ܘܢܫܐ ܐܬܘܪܝܬܐ ܝܠܗ ܐܕܝܐ ܥܒܘܕܬܐ. ܡܢܕܝ ܪܒܐ ܐܢܢܩܝܐ ܝܠܗ. ܠܐܟܐ ܒܐܬܝܐ ܝܠܗ ܒܘܩܪܐ، ܒܚܘܫܒܐ ܕܝܟܝ، ܢܫܐ ܐܬܘܪܝܬܐ ܕܪܐ ܕ21، ܡܘܕܝ ܝܠܗ ܗܝ ܢܫܐ ܐܬܘܪܝܬܐ؟ ܡܗܝܡܘܢܐ ܢܫܐ ܐܬܘܪܝܬܐ ܗܡܫܐ ܦܪܝܫܬܐ ܝܗܘܐ، ܐܢ ܓܘ ܕܐܗܐ ܕܪܐ ܝܢ ܡܢ ܩܕܡ ܗܕܝܐ. ܐܝܢܐ ممكن ܗܘܝܐ ܩܕ ܐܢ ܓܘ ܕܐܗܐ ܕܪܐ، ܓܘ ܕܐܢܐ ܕܪ̈ܐ ܐܚܪ̈ܝܐ ܩܕ ܒܘܫ ܗܘܝܐ ܠܗ ܦܪܣܬ ܩܕ ܡܚܙܝܐ ܓܢܗ. ممكن ܓܘ ܕܐܢܐ ܐܬܪ̈ܘܬܐ ܩܕ ܒܘܫ ܗܘܝܐ ܠܗ ܦܪܣܬ ܩܕ ܡܨܝܐ ܡܡܛܝܐ ܦܘܠܚܢܐ ܕܝܗ ܫܒܘܩ ܡܢ ܗܘܝܐ ܝܡܐ ܘܒܟܬܐ ܘܒܪܬܐ ܘܬܓܒܪܢܬܐ ܕܒܝܬܐ، ܡܨܝܐ ܦܠܛܬܐ ܝܠܗ، ܝܥܢܝ ܦܠܛܬܐ ܝܠܗ ܦܘܠܚܢܐ ܕܝܗ ܗܘܝܐ ܝܠܗ ܒܪܝܐ ܕܒܝܬܐ ܐܘܦ ܓܘܗ. ܐܝܢܐ ܢܫܐ ܐܬܘܪܝܬܐ ܗܡܫܐ ܡܗܝܡܘܢܐ ܝܗܘܐ ܗܡܫܐ ܝܗܒܢܬܐ، ܗܡܫܐ ܐܝܬ ܗܘܐ ܠܗ ܚܘܒܐ ܕܝܗܒܐ ܕܠܐ ܦܘܪܩܢܐ، ܕܠܐ ܦܪܩܬܐ. ܒܣܡܬܐ ܪܒܐ ܚܝܬ. ܡܝܩܪܬܐ ܐܓܢܣ، ܕܐܟܝ ܒܝܕܥܝܐ ܝܘܢ، ܝܘܬ ܥܒܘܕܬܐ ܬܡܐ ܓܘ ܡܕܝܢܬܐ ܕܝܘܟܘܢ، ܝܘܬ ܡܠܦܢܬܐ ܕܠܫܢܐ، ܡܨܬ ܝܗܒܬ ܠܢ ܚܕܐ ܡܘܕܥܢܘܬܐ ܒܘܬ ܕܐܗܐ ܡܕܪܫܬܐ ܕܩܕ ܐܝܬܠܘܟܘܢ، ܒܘܬ ܕܐܗܐ ܫܘܬܦܘܬܐ ܝܠܗ ܝܢ ܡܘܕܝ ܝܠܗ ܬܡܐ ܟܣܠܘܟܘܢ، ܘܡܘܕܝ ܥܒܘܕܝܬ̈ܐ ܐܝܬܠܘܟܘܢ ܦܩܕ. ܗܡܢ، ܒܝܬܐ ܡܪܕܘܬܢܝܐ ܐܬܘܪܝܐ ܝܠܗ ܫܘܬܐܣܐ ܐܝܐ ܐܢܐ 26 ܫܢ̈ܐ ܬܚܘܬ ܡܕܒܪܢܘܬܐ ܕܥܘܡܪܐ ܕܡܪܬܝ ܡܪܝܡ ܓܘ ܡܕܝܢܬܐ ܕܐܘܟܠܢܕ. ܐܢܐ 26 ܫܢ̈ܐ ܫܘܬܐܣܐ ܝܠܗ. ܐܢܐ ܒܝܬܐ ܡܪܕܘܬܢܝܐ ܐܬܘܪܝܐ ܢܝܫܐ ܩܕܡܝܐ ܩܕ ܐܝܡܢ ܕܝܠܗ ܫܘܬܐܣܐ، ܚܕ ܫܡܐ ܐܚܪܢܐ ܩܪܚ ܠܗ، ܝܠܗ ܫܘܬܦܘܬܐ ܩܪܚ ܠܗ. ܢܝܫܐ ܩܕܡܝܐ ܕܐܗܐ ܒܝܬܐ ܝܗܘܐ ܡܠܦܬܐ ܕܠܫܢܐ، ܝܥܢܝ ܡܨܝܬ ܐܡܪܬ 90 ܓܘ 100 ܡܢ ܦܘܠܚܢܐ ܕܝܗ ܝܠܗ ܡܠܦܬܐ ܕܠܫܢܐ. ܠܐ ܐܚܟܝ ܩܐ ܝܠ̈ܐ ܙܥܘܪ̈ܐ، ܐܠܐ ܩܐ ܡܢܝ ܕܡܚܒ، ܐܢ ܝܠܗ ܙܥܘܪ̈ܐ، ܐܢ ܝܠܗ ܥܠܝܡ̈ܐ، ܐܢ ܝܠܗ ܐܢܫ̈ܐ ܥܒܝܪ̈ܐ ܓܘ ܫܢ̈ܐ، ܡܢܝ ܕܡܚܒ، ܗܡܫܐ ܒܝܬܐ ܡܪܕܘܬܢܝܐ ܐܬܘܪܝܐ ܟܠܫ، ܟܐ ܡܝܬܐ ܪ̈ܒܝܐ ܡܗܝܪ̈ܐ، ܟܐ ܡܝܬܐ، ܟܐ ܥܒܕ ܠܗ ܟܠ ܗܙܪܝܬܐ ܩܕ ܗܘܐ ܩܐ ܝܠ̈ܐ ܘܒܢܬ̈ܐ، ܩܐ ܝܠܘܦ̈ܐ ܗܘܝ ܗܙܪ. ܘܕܡܓܕ ܐܢܐ ܫܢ̈ܐ ܐܚܪ̈ܝܐ ܗܘܝܚ ܪܒܐ ܡܪܐ ܕܪܙܩܐ ܣܒܒ ܐܢܐ ܐܪܒܥ ܫܢ̈ܐ ܐܝܬܠܢ ܥܘܡܪܐ ܓܘ ܡܕܝܢܬܐ ܕܐܘܟܠܢܕ، ܐܝܬܠܢ ܐܘܢܐ ܓܘ ܡܕܝܢܬܐ ܕܐܘܟܠܢܕ، ܒܝܬܐ ܡܪܕܘܬܢܝܐ ܐܬܘܪܝܐ ܡܨܝܐ ܝܠܗ ܡܡܛܐ ܚܠܡܬ ܡܢ ܓܘ ܐܘܢܐ ܕܐܗܐ ܥܘܡܪܐ. ܟܠ ܝܘܡܐ ܕܐܪܒܥܒܫܒܐ ܗܘܚ ܗܙܪ ܩܐ ܚܠܡܬ ܕܡܩܪܝܬܐ ܡܢ ܣܥܬ 6 ܗܠ ܣܥܬ 8 ܥܨܪܬܐ. ܘܗܠܒܬ ܟܠ ܫܢܬܐ ܗܘܐ ܠܢ ܚܘܪܙܐ ܦܪܝܫܐ، ܚܕܟܡܐ ܡܢܗ ܩܐ ܡܚܡܠܬܐ ܕܝܠ̈ܐ ܙܥܘܪ̈ܐ، ܕܡܓܕ ܣܒܒ ܗܡܫܐ ܐܝܬܠܢ ܗܝ ܟܠܫܬܐ ܡܢ ܝܠ̈ܐ ܙܥܘܪ̈ܐ ܩܕ، okay، ܐܢܐ ܕܘܢ ܝܠܦܐ ܠܫܢܐ ܐܬܝ ܡܘ ܒܥܒܕܬ ܩܐܠܝ؟ ܝܥܢܝ ܒܥܒܕܬ ܠܝ camping، ܡܒܠܬ ܠܝ ܚܕܪܐ، ܡܒܠܬ ܠܝ ܫܘܦܐ ܕܛܘܠܬܐ، ܝܥܢܝ ܗܡܫܐ ܒܥܝ ܝܗܒܚ ܠܗܘܢ، ܝܥܢܝ ܩܕ ܝܠܗ ܐܬܝܐ، ܝܠ̈ܐ ܙܥܘܪ̈ܐ ܝܠܗ، ܒܥܝ ܚܡܠܝ ܗܡܫܐ. ܩܕ ܝܠܗ ܐܬܝܐ ܠܝܠܦܐ ܠܫܢܐ، ܒܥܝ ܥܒܕܚ ܠܗ ܐܘܦ ܐܚܢܢ ܚܡܠܝ، ܘܟܐ ܥܒܕܚ ܠܗ ܩܐܠܝܗܝ، ܡܚܒܚ ܐܚܢܢ ܒܟܠ ܚܕܘܬܐ، ܐܝܡܢ ܕܚܙܚ ܠܗܘܢ ܐܢܝ ܒܚܡܠܐ ܐܘܦ ܐܚܢܢ ܟܐ ܚܡܠܚ. ܟܡܐ ܕܝܠܗ ܚܒܛܐ ܡܢ ܐܘܝܕܠܐ ܐܘܦ ܐܚܢܢ ܟܐ ܚܡܠܚ. ܟܡܐ ܕܝܠܗ ܫܩܠܐ ܘܝܗܒܐ ܡܢ ܐܘܝܕܠܐ، ܐܝܢ ܝܠܗ ܪܒܐ ܒܣܝܡܬܐ، ܐܢ ܝܠܗ ܓܘ ܒܝܬܐ ܕܝܘܠܦܢܐ، ܐܢ ܝܠܗ ܓܘ class، ܐܢ ܝܠܗ ܓܘ ܫܘܦܐ ܕܛܐܠܬܐ، ܐܢ ܝܠܗ ܓܘ ܡܘܕܝ ܫܘܦܐ، ܡܘܕܝ ܥܒܕܘܬܐ ܕܝܘܚ ܥܒܕܐ ܠܗ، ܐܢ ܝܠܗ party ܝܘܚ ܥܒܕܐ ܠܗ ܚܕܟܡܐ ܡܢܕܝܢ̈ܐ ܙܥܘܪ̈ܐ ܩܐܠܗ. ܗܠܒܬ ܗܪ ܒܕܗܝ ܥܕܢܐ ܒܝܬܐ ܡܪܕܘܬܢܝܐ ܐܬܘܪܝܐ ܩܘܘܠܐ ܝܠܗ ܩܕ ܝܘܡܐ ܕ1 ܒܢܝܣܢ، ܪܫ ܫܢܬܐ ܐܬܘܪܝܬܐ، ܗܡܫܐ ܟܐ ܕܒܩܚ ܠܗ ܒܚܕܐ ܐܘܪܚܐ، ܝܢ ܫܪܟܚ ܡܢ ܥܒܕܘܝܬ̈ܐ ܐܚܪ̈ܢܐ، ܒܚܕ ܡܢܕܝ ܓܪܓ ܥܒܕܚ ܚܕ ܡܢܕܝ ܓܘ ܕܐܗܐ ܝܘܡܐ، ܓܪܓ ܡܡܛܝܚ ܩܐ ܒܢܝ̈ ܡܠܬܢ ܚܕ ܡܢܕܝ ܩܕ ܝܕܥܚ إنه ܩܕ ܝܠ̈ܐ ܙܥܘܪ̈ܐ ܝܕܥܝ ܩܕ ܐܗܐ ܝܠܗ ܚܕ ܝܘܡܐ ܦܪܝܫܐ ܩܐ ܡܠܬ ܕܝܢ. ܘܗܪ ܗܕܟ ܩܐ 7 ܒܛܒܚ، ܝܘܡܐ ܕܣܗܕܐ ܐܬܘܪܝܐ، ܗܪ ܗܕܟ ܕܒܝܩܚ، ܝܥܢܝ ܡܘܪܝܙܚ ܩܕ ܗܡܫܐ ܡܡܛܝܚ ܚܕ ܐܓܪܬܐ ܓܘ ܕܐܗܐ ܝܘܡܐ ܒܣ ܣܗܕܐ ܐܬܘܪܝܐ ܘܩܡܘ ܟܐ ܕܒܩܚ ܠܗ ܘܩܡܘܕܝ ܝܠܗ ܐܢܢܩܝܐ ܐܢܐ ܝܘܡܢ̈ܐ. ܫܒܘܩ ܡܢ ܝܘܡܢ̈ܐ ܐܚܪ̈ܢܐ ܬܘܕܝܬܢܝ̈ܐ، ܝܥܢܝ ܝܘܡܢ̈ܐ ܕܥܐܕܐ، ܝܘܡܢ̈ܐ ܕܡܘܠܕܐ، ܥܐܕܐ ܕܡܘܠܕܐ ܕܡܪܢ ܝܢ ܥܐܕܐ ܕܩܝܡܬܐ ܕܡܪܢ، ܘܝܢ ܡܢܕܝܢ̈ܐ ܐܚܪ̈ܢܐ ܥܕܬܢܝ̈ܐ، ܘܐܝܬܠܢ ܝܘܠܦܢܐ ܡܫܝܚܝܐ ܕܐ ܓܘ ܒܝܬܐ ܡܪܕܘܬܢܝܐ ܐܬܘܪܝܐ. ܘܐܝܬ ܡܢܕܝܢ̈ܐ ܐܚܪ̈ܢܐ، ܝܥܢܝ ممكن ܫܩܠܚ ܠܗܘܢ ܟܠܗ ܒܢܝ̈ ܡܠܬܢ، ܡܒܠܚ ܠܗܘܢ ܠܒܝܬ ܐܪܟܐ ܕܠܐܟܐ، ܩܕ ܗܘܐ ܠܗܘܢ ܚܘܒܐ ܕܚܙܝ ܥܬܝܩ̈ܐ، ܘܐܝܐ، ܝܥܢܝ، ܐܝܟ ܕܐܡܪܚ، ܘܝܚ ܓܪܫܐ ܠܗ ܬܚܡܢܬܐ ܩܕ ܬܚܡܢܝ، okay، ܥܬܝܩܐ ܕܐܘܐ ܐܬܪܐ ܗܕܟܐ ܝܠܗ، ܐܚܢܢ ܗܡ ܕܝܚ ܐܬܝܐ ܡܢ ܚܕ ܫܘܦܐ ܐܚܪܢܐ، ܡܘܕܝ ܝܗܘܐ ܥܬܝܩܐ ܕܝܢ، ܡܘܕܝ ܝܗܘܐ تاريخ ܕܝܢ، ܡܘܕܝ ܝܠܗ ܬܫܥܝܬܐ ܕܝܢ. ܗܐ. ܚܝܝܬܘܢ ܩܕ ܫܘܠܐ ܕܥܒܕܘܬܘܢ، ܕܡܓܕ ܚܝܝܬܘܢ، ܗܘܝܬܘܢ ܒܣܝܡ̈ܐ. ܪܒܐ ܨܦܝܝ ܬܚܡܢܬܐ ܝܠܗ، ܐܘܦ ܐܚܢܢ ܠܐܟܐ ܕܐܟܝ ܕܦܘܩܕ ܠܟܝ، ܗܘ ܐܣܘܪܐ ܕܒܝܠܐ ܒܝܠ ܥܠܝܡ̈ܐ ܘܐܒܗ̈ܐ ܘܟܠ ܩܕ ܝܢܐ ܠܐܟܐ ܓܘ ܡܕܝܢܬܐ ܕܝܢ، ܗܪ ܗܘ ܡܢܕܝ ܥܒܕܘ ܝܘܚ، ܡܩܪܘܝܐ ܝܘܚ ܠܫܢܐ، ܓܪܘܒܐ ܝܘܚ ܚܕ ܡܢܕܝ ܥܒܕܚ ܩܕ ܐܬܝ ܟܦܫܝ ܟܠ ܡܘܕܠܐ ܗܘܝ، ܒܡܘܕ ܐܘܪܚܐ ܕܗܘܝܐ، ܝܘܡܐ ܕܫܗܪܐ ܗܘܐ، ܝܐ ܝܘܡܐ ܐܚܪܢܐ ܗܘܐ، ܟܠ ܗܘܝ ܡܘܕܠܐ ܘܫܪܟܝ ܓܘ ܚܘܪܙܐ، ܐܚܪܢܐ ܡܫܘܚܝܬ̈ܐ، ܙܡܪ̈ܝܬܐ، ܦܪ̈ܝܫܐ ܡܢܕܝܢ̈ܐ ܓܪܘܒܐ ܝܘܚ ܥܒܕܚ ܩܕ ܗܝ ܚܛܝܬܐ ܙܪܥܚ ܠܗ ܓܘ ܡܘܚܐ ܕܝܗ ܩܕ ܐܘܦ ܐܢܝ ܡܢ ܒܬܪ ܗܕܐ ܩܝܡܝ، ܓܪܘܣܝ، ܩܪܝ، ܟܘܡܐ ܕܒܬ ܥܒܕܝ، ܐܝܢܐ ܝܕܥܝ ܩܕ ܐܝܬܠܢ ܝܘܡܢ̈ܐ ܕܝܗ ܕܐܘܡܬܐ، ܐܝܬܠܢ ܝܘܡܢ̈ܐ ܕܝܗ ܩܕ ܐܢܝ ܘܓܒܘܬܐ ܝܠܗ ܐܢܝ ܝܘܡܢ̈ܐ ܬܟܪܝ ܠܗܘܢ ܘܡܠܦܝ ܠܗܘܢ ܩܐ ܝܠ̈ܐ ܕܓܢܗ ܡܐܟ ܝܘܡܐ ܕ7 ܒܛܒܚ، ܝܘܡܐ ܕܣܗܕ̈ܐ، ܕܐܟܝ ܕܦܘܩܕ ܠܘܟܘܢ 1 ܒܢܝܣܢ ܘܦܪ̈ܝܫܐ ܦܪ̈ܝܫܐ ܝܘܡܢ̈ܐ ܕܐܘܡܬܐ. ܚܝܝܬܘܢ. ܐܚܢܢ ܟܠܢ ܡܘܕܠܐ ܓܪܓ ܗܘܝ ܠܢ ܝܗܒܠܬܐ ܘܫܩܠܬܐ ܒܚܘܫܒܐ ܕܝܝ، ܘܟܠܢ ܡܘܕܠܐ ܐܢܝ ܚܘܪܙܐ ܚܕ ܩܐ ܕܗܘ ܐܚܪܢܐ ܡܕܥܚ، ܡܠܦܚ، ܒܠܟܐ ܕܚܕ ܡܢܢ ܚܕ ܡܢܕܝ ܗܘܚ ܡܘܢܫܝܗ ܝܢ ܠܐ ܗܘܚ ܒܝܕܥܝܗ، ܡܕܥܚ ܩܐ ܐܘܕܠܐ، ܝܗܒܚ ܩܐ ܐܘܕܠܐ ܟܬܒ̈ܐ ܝܢ ܡܢܕܝܢ̈ܐ ܐܚܪ̈ܢܐ، ܗܝܪܚ ܩܐ ܐܘܕܠܐ، ܐܝܕܐ ܐܝܕܐ ܕܒܩܚ ܩܕ ܡܩܡܚ ܠܗܘܢ ܐܢܝ ܥܠܝܡ̈ܐ ܕܒܐܬܝܐ ܝܢܐ ܡܢ ܒܬܪ ܡܢܢ ܒܝܕ ܪܘܚܐ ܐܘܡܬܢܝܬܐ. ܗܡܘܢܐ ܝܘܢ ܩܕ ܐܢ ܟܠܢ ܡܘܕܠܐ ܐܝܕܐ ܐܝܕܐ ܒܕܒܩܚ، ܐܦܢ ܕܝܘܚ ܓܘ ܦܪ̈ܝܫܐ ܐܬܪ̈ܘܬܐ، ܐܝܢܐ ܐܕܝܐ ܚܙܝܡܘܢ technology ܕܐܕܝܐ، ܟܘܡܐ ܕܒܥܝܚ ܡܨܚ ܥܒܕܚ ܗܪ ܝܬܝܒܐ ܓܘ ܒܝܬܢ، ܠܝܬ problem ܩܐ ܗܝܟ ܚܕ ܡܢܕܝ. ܕܡܓܕ ܚܝܝܬܘܢ. ܗܐ، ܗܘ ܐܕܝܐ ܡܓܕ ܝܥܢܝ، ܐܝܟ ܕܝܬ ܐܡܪܐ technology ܗܘܐ ܠܗ ܒܣܝܪܐ ܠܢ ܒܐܘܕܠܐ ܗܕܝܐ، ܐܘܦ ܐܢ ܝܘܚ ܓܘ ܐܬܪ̈ܘܬܐ ܕܝ ܐܬܝ ܓܘ ܪܫܬ، ܐܢܐ ܓܘ New Zealand. ܐܝܢܐ ܓܢܐ، ܐܢ ܐܬܝ ܗܡܙܡܬ ܗܘܐ ܐܚܟܝ Russian، ܠܫܢܐ ܕRussian، ܘܐܢܐ ܗܡܙܡܢ ܗܘܐ English، ܠܝܬ ܗܘܐ ܗܘ ܐܣܘܪܐ ܒܝܠܢ. ܐܝܢܐ ܩܕ ܗܡܙܡܚ ܠܫܢܢ ܟܠܢ، ܩܐ ܗܕܟ ܐܢܢܩܝܘܬܐ ܕܠܫܢܐ ܕܡܓܕ ܪܒܐ ܝܠܗ ܐܢܢܩܝܬܐ. ممكن ܝܠܢ ܙܥܘܪ̈ܐ ܠܐ ܝܠܗ ܝܕܥܝܐ، ܗܠܐ ܠܐ ܝܠܗ ܥܒܝܪܬܐ ܓܘ ܚܝܠ ܕܝܗ، ܐܝܢܐ ܐܝܟ ܗܝܡܢܘܬܢ، ܐܘܦ ܐܢ ܐܕܝܘܡ ܠܐ ܝܠܗ ܝܕܥܝܐ، ممكن ܐܝܟ ܕܗܘܝ 15 ܫܢ̈ܐ ܒܝܕܥܝ ܠܗ. ممكن ܠܐ ܗܘܝ ܗܘ ܝܘܡܐ ܩܪܝܐ ܐܬܝܐ ܠܡܕܪܫܬܐ، ܐܝܟ ܕܓܪܘܣܝ ܝܕܥܚ، ܫܒܩܝ ܠܗ، you know, gradually ܫܒܩܝ ܠܗ. ܐܝܢܐ ܡܗܝܡܘܢܐ ܝܘܢ ܗܝ ܥܕܢܐ ܒܝܕܥܝ، okay، ܐܢܐ ܕܝܗ ܝܕܥܝܢ ܩܡܘ ܐܒܗܝ ܡܒܠܝ ܗܘܐ ܠܝ، ܗܕܝܐ ܝܕܥܝܢ ܩܡܘ ܪܒܝܬܝ ܗܡܫܐ ܗܝ ܐܡܪܐ ܗܘܐ ܬܝܡܘܢ، ܩܪܘܡܘܢ، ܠܘܦܘܢ، ܗܡܙܡܘܢ ܩܕܡܝܬܐ، ܚܪܬܐ ܩܪܝܬܐ ܘܟܬܒܬܐ. ܗܡܙܡܬܐ ܪܒܐ ܝܠܗ ܐܢܢܩܝܬܐ. ܐܝܟ ܗܡܫܐ ܗܘܝܬܐ ܝܠܗ ܗܡܙܡܬܐ ܪܒܐ ܐܢܢܩܝܬܐ، ܣܒܒ ܐܢ ܠܐ ܫܡܥܚ ܩܕܡܝܬܐ ܘܗܡܙܡܚ، ܠܐ ܡܨܚ ܐܘܦ ܩܪܝܬܐ ܘܟܬܒܬܐ ܟܬܒܚ ܨܦܝܝ. So ܐܝ ܗܡܙܡܬܐ ܪܒܐ ܝܠܗ ܐܢܢܩܝܬܐ ܩܕ ܗܘ ܐܣܘܪܐ ܕܒܝܠܝ ܘܒܝܠܟܝ ܒܝܠ New Zealand ܘܪܫܝܐ ܘܐܡܪܝܟܐ ܘFrance ܘBelgium ܘGerman ܠܐ ܩܛܥ. ܗܘ ܠܫܢܢ ܝܠܗ ܐܣܝܪܐ ܠܢ. ܕܘܙ ܝܠܗ، ܕܘܙ ܝܠܗ ܚܝܬ ܩܐ ܕܐܢܝ ܚܒܪ̈ܢܐ ܕܐܡܝܪܐ ܠܟܝ. ܡܝܩܪܬܐ ܐܓܢܣ، ܠܐܟܐ ܐܝܬܠܝ ܦܪܣܬ ܛܠܒܢ ܡܢܟܝ، ܩܐ ܕܐܢܝ ܟܠ ܚܘܪܙܐ ܕܩܕ ܗܘܝܘܟܘܢ ܠܗ ܬܡܐ، ܟܠ ܐܢܝ ܥܒܕܝܬ̈ܐ ܕܩܕ ܗܘܝܘܟܘܢ ܠܗ، ܫܩܠܝܬܘܢ ܚܕ video، ܐܢ ܐܝܬܠܘܟܘܢ camera ܝܐ ܗܪ ܒܚܘܪܙܐ live ܦܠܛܝܬܘܢ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܡܨܠܚ ܠܗܘܢ ܐܢܝ ܚܘܪܙܐ ܕܝܘܟܘܢ، ܪܒܐ ܨܦܝܝ ܒܬ ܗܘܝܐ ܩܕ ܟܠ ܒܢܝ̈ ܐܘܡܬܢ ܚܙܝ ܠܗܘܢ، ܩܕ ܝܕܥܝ ܩܕ ܐܘܦ ܐܚܬܘܢ ܝܬܘܢ ܬܡܐ ܥܒܘܕܐ، ܝܬܘܢ ܟܫܝܪ̈ܐ ܘܐܢܝ ܟܠ ܚܘܪܙܐ ܫܦܝܪܐ ܥܒܕܐ ܝܬܘܢ. ܐܝܬܠܢ ܐܝܩܪܐ ܘܒܟܠ ܐܝܩܪܐ ܒܩܒܠܚ ܠܗܘܢ ܟܠ ܚܘܪܙܐ ܕܝܘܟܘܢ ܘܡܨܠܚ ܠܗܘܢ ܠܐܝܩܪܐ ܕܦܪ̈ܓܢܢ ܡܘܚܒ̈ܐ. ܐܢ ܠܐ ܝܬܘܢ ܕܪܩܘܒܠ ܐܚܢܢ، ܒܣܡܬܐ. ܐܚܢܢ ܗܙܪ ܝܘܚ ܡܨܠܚ ܠܗ ܟܠ ܡܢܕܝ. ܘܐܢ ܗܘܝ ܠܢ ܝܗܒܠܬܐ ܘܫܩܠܬܐ، ܡܚܙܝܢܘܟܘܢ ܚܕܟܡܐ ܐܘܪ̈ܚܬܐ ܕܐܟܝ ܡܨܝܬܘܢ ܐܗܐ ܡܢܕܝ ܥܒܕܝܬܘܢ ܠܗ. ܗܪ ܐܢܐ ܡܨܝܢ ܗܪ ܠܐ ܫܪܟܢ ܘܠܐ ܥܒܕܢ record ܠܐ ܗܝܟ ܡܢܕܝ، ܝܗܒܢܘܟܘܢ ܐܘ ܦܣܣܐ ܓܘ ܕܦܐ ܕܗܓܝܢܐ ܐܬܘܪܝܐ، ܦܬܚܢܐ ܩܬܘܟܘܢ ܗܝ ܐܘܪܚܐ، ܗܪ ܡܨܝܬܘܢ ܚܘܪܙܐ live ܡܨܠܝܬܘܢ ܝܢ ܟܘܡ ܕܒܥܝܬܘܢ ܥܒܕܝܬܘܢ ܘܚܪܬܐ ܐܚܪܢܐ ܐܢܐ ܒܚܙܢ ܡܐܟ ܟܠ ܚܙܝܢ̈ܐ، ܒܚܙܢ ܘܒܝܕܥܢ ܩܕ ܥܒܝܕܬܘܢ ܚܘܪܙܐ. ܒܣܡܬܐ ܪܒܐ ܠܕܐܗܐ ܒܒܪܘܬܐ ܒܝܢ، ܝܩܪܬܐ ܓܢܐ، ܒܟܠ ܚܕܘܬܐ ܒܚܝܠܐ ܕܐܠܗܐ. ܐܚܢܢ ܒܝܬܐ ܡܪܕܘܬܢܝܐ ܐܬܘܪܝܐ ܐܝܬܠܗ page ܓܘ Facebook، ܐܝܬܠܢܝ ܚܕ ܦܬܐ ܓܘ Facebook، ܗܡܫܐ ܫܒܬܐܝܬ ܗܘܝܬܢ، ܗܘܝܚ، ܝܡܬܚ ܡܘ ܥܒܕ ܠܢ ܓܘ ܡܕܪܫܬܐ، ܚܕ ܓܗܐ ܫܟܠܐ ܗܘܐ، ܚܕ ܓܗܐ ܩܪܝܬܐ ܗܘܝܐ، ܓܪܫܚ ܩܐ ܝܠܐ ܙܥܘܪܐ، ܝܢ ܒܟܬܐ ܝܠܗ، ܝܢ ܥܠܝܡܐ ܝܠܗ ܕܝܗܘܝ ܩܪܝܐ، ܝܢ ܟܬܒܐ، ܝܢ ܪܒܝܬܐ ܕܐܟܝ ܝܠܗ ܡܩܪܘܝܐ، ܝܢ ܡܘܕܝ ܝܠܗ ܟܬܒܢ، ܡܘܚ ܡܦܠܘܚܐ، ܡܘܕܝ ܝܠܗ ܡܛܝܐ ܐܠܢ، ܐܢܐ ܟܠܗ ܦܪܣܚ ܠܗܘܢ ܩܕ ܕܡܓܕ ܗܪ ܗܘ ܢܝܫܐ ܕܝܬ ܡܪܐ ܐܬܢ ܝܠܗ ܩܕ ܐܘܦ ܒܬ ܣܝܕ ܐܣܪܚ ܠܗܘܢ ܝܠ̈ܐ ܙܥܘܪ̈ܐ ܐܒܗ̈ܐ ܩܕ ܐܝܬ ܟܬܒ̈ܐ، ܐܝܬ ܐܢܫ̈ܐ ܦܠܚܐ ܩܕ ܗܙܪܝ ܡܢܕܝ ܩܐܠܢ، ܩܐ ܝܠܢ ܙܥܘܪ̈ܐ، ܩܐ ܟܠܢ ܩܕ ܝܠܦܚ ܩܕ ܡܙܝܕܚ ܝܘܠܦܢܐ. ܐܝܬܠܢ ܟܬܒ̈ܐ، ܐܝܬܠܢ ܣܦܪ̈ܐ ܐܬܘܪ̈ܝܐ، ܐܝܬܠܢ ܐܢܫ̈ܐ ܟܫܝܪ̈ܐ ܦܠܚܐ ܦܠܘܛܐ ܟܬܒ̈ܐ، ܩܕ ܡܨܝ ܡܛܝ ܠܚܝܠ ܕܝܠܐ ܙܥܘܪܐ، ܘܥܒܪܝ ܓܘ ܡܘܚܐ ܕܝܗ، ܘܥܒܕܝ ܠܗ challenge ܩܕ ܡܚܙܝ ܠܗ، okay، ܐܬܝ ܒܕܐܗܐ ܐܘܪܚܐ ܕܬܚܡܘܢܐ، ܐܘܦ ܐܢܐ ܡܛܝ ܠܝ ܠܬܚܡܢܬܘܟ ܕܐܟܝ ܫܒܩܢܘܟ ܕܥܪܬ ܘܡܚܒܬ ܠܗ ܠܫܢܘܟ ܘܩܪܬ. ܐܚܢܢ ܐܝܬܠܢ ܐܝܩܪܐ ܩܕ ܫܩܠܚ ܘܝܗܒܚ ܡܢܘܟܘܢ ܘܝܠܦܚ ܡܢܘܟܘܢ ܐܝܟ ܕܝܬ ܡܪܐ. ܐܚܢܢ ممكن ܐܝܬܠܢ ܐܘܪ̈ܚܬܐ ܠܚܝܡܐ ܩܐ ܠܐܟܐ، ممكن ܝܠܦܚ ܡܢ ܐܘܪ̈ܚܬܐ ܕܝܘܟܘܢ ܦܪ̈ܝܫܐ، ܡܢ ܪ̈ܒܝܐ ܕܝܘܟܘܢ، ܡܢ ܟܬܒ̈ܐ ܕܝܘܟܘܢ، ܡܢ ܐܝܟ ܕܐܡܪܬ ܐܘܪ̈ܚܬܘܟܘܢ، ܝܥܢܝ ممكن ܩܐ ܚܝܠ ܪܒܝܐ، ܝܥܢܝ ܐܘܦ ܩܐ ܪܒܝܐ، ܐܘܦ ܩܐ ܡܠܦܢ̈ܐ، ܣܢܝܩܐ ܝܠܗ ܩܕ ܚܙܝ ܩܕ ܠܐ ܝܠܗ ܐܚܟܝ ܐܢܝ ܠܐܟܐ ܦܠܚܐ ܘܕܒܚܐ ܘܦܪܣܐ ܠܗ ܗܘ ܡܢܕܝ. ܐܝܬ ܓܘ ܟܠܗ ܕܘܢܝܐ ܕܐܬܘܪܝܘܬܐ ܐܗܐ ܡܢܕܝ ܗܘܝܐ ܝܠܗ. ܒܣܡܬܐ ܪܒܐ. ܡܐܟ ܪܒܝ ܐܚܢܢ ܠܐ ܡܨܚ ܡܠܦܚ ܩܬܘܟܘܢ ܡܢ ܣܒܒ ܐܚܢܢ ܠܝܬܠܢ ܝܕܥܬܐ ܕܡܓܕ، ܘܠܝܬܠܢ، ܠܐ ܐܚܢܢ ܠܐ ܝܠܗ ܗܘܝܢ ܪܒܝ ܓܢܢ، ܘܟܘܡܐ ܕܝܠܦܚ ܗܪ ܐܕܝܐ ܓܢܢ ܝܠܦܚ، ܗܪ ܐܢܐ 5 ܫܢ̈ܐ ܩܕܡ ܐܕܝܐ 6، ܐܠܐ ܒܝܬ ܝܠܦܬܘܢ ܘܝܠܦܬܘܢ ܩܪܝܬܐ. ܟܬܒܬܐ ܠܐ ܡܨܝܢ ܕܘܙ ܟܬܒܢ ܣܒܒ grammar ܐܢܐ ܠܐ ܝܕܥܢܐ. ܘܐܢܐ ܣܢܝܩܬܐ ܝܘܢ ܗܘܝ ܠܝ ܪܒܝ ܘܡܠܦܝ ܠܝ ܩܕ ܝܕܥܢ ܒܘܫ ܪܒܐ. ܘܐܢܐ ܠܝܬ ܠܝ ܦܣܣܐ ܡܩܪܝܢ، ܐܝܢܐ ܡܩܪܘܝܐ ܝܘܢ ܠܐܟܐ ܓܘ ܥܘܡܪܐ ܐܝܬܠܢ ܡܕܪܫܬܐ، ܡܢ ܣܒܒ ܠܝܬ، ܠܐ ܝܢܐ ܒܝܕܥܝܐ ܠܫܢܐ، ܠܐ ܝܢܐ ܒܝܕܥܝܐ. ܐܚܟܝ ܡܢ ܦܘܡܐ ܐܠ ܦܘܡܐ ܗܕܟܐ ܠܫܢܐ ܡܘܬܝܐ ܝܠܗ ܗܠ ܐܕܝܐ ܩܕ ܐܚܢܢ ܗܡܙܘܡܐ ܝܘܚ، ܐܝܐ ܝܠܗ. ܗܘܝ ܒܣܝܡܐ ܣܒܢ ܐܒܗܢ ܩܕ ܠܫܢܐ ܚܘܡܝܐ ܝܢܐ، 190 ܫܢ̈ܐ ܩܕܡ ܐܕܝܐ، ܡܢ ܐܘܪܡܝ ܦܠܝܛܐ ܝܢܐ ܣܒܐ ܕܣܒܢ، ܐܬܝܐ ܝܢܐ ܠܐܟܐ ܘܠܫܢܐ ܚܘܡܝܐ ܝܢܐ. ܐܚܪܢܐ ܨܦܝܝ ܚܪܒܐ ܠܫܢܐ، ܚܒܪ̈ܢܐ ܢܘܟܪ̈ܝܐ ܥܒܝܪܐ ܝܢܐ ܓܘ ܠܫܢܢ ܕܐܟܝ ܟܘ ܕܘܟܐ ܕܚܘܝܐ ܝܠܗ، ܚܒܪ̈ܢܐ ܕܐܪ̈ܡܢܝܐ ܓܘ ܐܪܡܢܝܐ ܚܝܐ ܝܘܚ، ܚܒܪ̈ܢܐ ܕܐܘܪܘܣܢܝܐ، ܐܝܢܐ ܡܢܕܪܫ ܠܫܢܐ ܚܘܡܝܐ ܝܘܚ، ܐܝܢܐ ܡܢܕܪܫ ܠܐ ܡܛܚ ܥܠ ܕܝܘܟܘܢ ܩܕ ܐܚܬܘܢ ܒܘܫ ܨܦܝܝ ܝܕܥܝܬܘܢ، ܒܘܫ ܪܒܐ ܝܕܥܝܬܘܢ. ܐܝܢܐ ܐܢܝ ܐܘܪ̈ܚܬܐ ܬܟܢܝܩܝ̈ܐ ܐܕܝܐ ܩܕ ܡܦܠܘܚܐ ܝܘܚ ܓܘ ܕܐܗܐ ܕܦܐ ܕܗܓܝܢܐ ܐܬܘܪܝܐ، ܕܡܓܕ ܒܚܕܘܬܐ ܓܘܪܬܐ ܡܨܢ ܡܚܙܝܢ ܠܗܘܢ ܘܕܐܟܝ ܕܐܡܪܝ، ܐܝܩܪܐ ܐܝܬܠܢ ܘܪܒܐ ܒܚܕܚ ܐܢ ܡܨܠܝܬܘܢ ܠܢ ܚܘܪܙܐ، ܐܢ ܝܗܒܝܬܘܢ ܠܢ ܦܣܣܐ ܡܢ page ܕFacebook ܕܝܘܟܘܢ، ܐܚܢܢ ܫܩܠܚ ܘܦܪܣܚ ܠܗܘܢ ܫܟܠܘܟܘܢ ܘvideo ܟܘܡܐ ܕܐܝܬܠܘܟܘܢ ܬܡܐ، ܩܕ ܪܒܐ ܡܢ ܒܢܝ̈ ܐܘܡܬܢ ܚܙܝ ܠܗܘܢ، ܣܒܒ ܠܐܟܐ ܗܪ ܓܘ ܪܘܣܝܐ ܪܒܐ ܠܐ ܝܢܐ ܒܝܕܥܝܐ ܒܘܬ ܕܐܝܐ page ܕܝܘܟܘܢ. ܘܗܕܟܐ ܡܕܥܚ ܠܘܟܘܢ ܘܒܣܡܬܐ ܪܒܐ، ܐܝܬܠܢ ܐܝܩܪܐ، ܕܡܓܕ ܐܝܬܠܢ ܐܝܩܪܐ ܒܟܠ ܥܒܘܕ̈ܐ ܩܕ ܝܢܐ ܬܡܐ ܟܣܠܘܟܘܢ، ܒܟܠ ܪܒܝܐ، ܒܟܠ ܐܢܝ ܝܠܘܦ̈ܐ ܘܐܒܗ̈ܐ ܕܝܠܘܦ̈ܐ ܗܘܝ ܒܣܝܡ̈ܐ ܩܕ ܒܐܬܝܐ ܝܢܐ ܘܐܝܬܠܗܘܢ ܗܘ ܚܘܒܐ، ܐܝܬܠܗܘܢ ܗܘ ܚܘܒܐ، ܐܝܬܠܗܘܢ ܗܝ ܐܘܡܬܢܝܘܬܐ ܘܦܪܡܘܝܐ ܝܢܐ ܩܕ ܐܢ ܠܐ ܡܝܬܝ ܠܗܘܢ ܝܠܕ̈ܐ ܘܒܢܬ̈ܐ ܓܘ ܕܐܗܐ ܡܕܪܫܬܐ، ܐܝܟܐ ܕܗܘܝ، ܒܬ ܬܠܩܚ، ܕܡܓܕ ܒܬ ܬܠܩܚ. ܡܝܩܪܬܐ ܐܓܢܣ، ܪܒܐ ܗܘܡܙܡ ܠܢ ܒܘܬ ܕܐܢܝ ܐܢܢܩܝ̈ܐ ܡܢܕܝܢ̈ܐ، ܗܪ ܒܥܝܢ ܗܘܐ ܒܩܪܢ ܗܘܐ، ܥܒܕܢ ܗܘܐ ܒܘܩܪܐ ܡܝܩܪܬܐ ܐܓܢܣ ܡܘܕܝ ܬܚܡܘܢܐ ܝܘܬ ܒܘܬ ܚܡܝܬܐ ܕܠܫܢܐ، ܐܚܪܢܐ ܟܠ ܡܢܕܝܢ̈ܐ ܐܡܝܪܐ ܠܟܝ. ܒܣܡܬܐ ܪܒܐ ܕܡܓܕ. ܠܐ ܝܘܢ ܒܥܝܐ ܪܒܐ ܡܪܝܚܢܐ ܐܠܟܝ، ܗܡܘܢܐ ܝܘܢ ܒܬ ܗܘܝ ܠܢ ܗܕܟܐ ܝܗܒܠܬܐ ܘܫܩܠܬܐ ܕܐܟܝ ܕܐܡܪܝ. ܗܘܝܬ ܪܒܐ ܒܣܡܬܐ ܡܢܕܪܫ ܐܡܪܐ ܝܘܢ ܩܕ ܐܕܝܘܡ ܗܘܝܐ ܠܝ ܐܗܐ ܦܪܣܬ ܗܕܟܐ ܗܡܙܡܢ ܥܡܟܝ، ܡܕܥܝܢܟܝ ܩܐ ܒܢܝ̈ ܐܘܡܬܢ، ܐܝܩܪܐ ܝܠܗ ܩܬܝ. ܘܓܘ ܚܘܬܡܐ ܕܐܗܐ ܚܘܪܙܐ، ܡܘ ܐܝܬ ܓܘ ܚܝܠܟܝ، ܡܘ ܒܥܝܬ ܐܡܪܬ، ܡܘ ܐܝܬ ܓܘ ܠܒܟܝ ܐܡܪܬ ܩܐ ܟܠ ܦܪ̈ܓܢܐ ܕܐܗܐ ܚܘܪܙܐ، ܩܐ ܢܫܐ ܐܬܘܪܝܬܐ ܘܩܐ ܫܘܬܚܐ ܐܬܘܪܝܐ، ܩܕ ܝܘܚ ܒܘܪܒܙܐ ܓܘ ܦܪ̈ܝܫܐ ܐܬܪ̈ܘܬܐ ܕܕܘܢܝܐ ܦܩܕ. ܓܢܐ، ܐܝܟ ܕܟܬܒ ܠܟܝ ܩܐܠܝ ܓܘ Messenger ܒܚܡܫܐ ܚܒܪ̈ܢܐ ܒܠܫܢܐ ܐܬܘܪܝܐ، ܓܘܘܒ ܠܝ ܩܬܟܝ. ممكن ܐܢ ܗܘܝ ܟܬܝܒܐ ܒܠܫܢܐ ܕEnglish، ܐܢܐ ܠܐ ܝܕܥܢ ܗܘܐ ܠܗ ܓܢܐ ܡܢ ܩܕܡ ܗܕܝܐ. ܠܐ ܝܕܥܢ ܦܘܠܚܢܟܝ، ܫܡܥܝܬܢ ܒܣ ܗܓܝܢܐ ܐܬܘܪܝܐ، ܚܙܝܬܢ logo ܕsite ܕܝܟܝ ܘܕܡܓܕ ܟܡܬܝ ܓܫܩܢ ܒܝܗ، ܪܒܐ ܡܚܒܢ ܠܗ. ܐܝܢܐ ܠܐ ܝܕܥܢ ܗܘܐ ܠܗ ܓܢܐ. ܐܝܢܐ ܐܝܡܢ ܩܪܐ ܠܝ ܐܢ ܚܒܪ̈ܢܐ ܕܝܬ ܟܬܝܒܬܐ، ܐܝܬܠܟܝ ܒܘܩܪ̈ܐ، ܪܓܫ ܠܝ ܒܘܬ ܓܢܐ ܩܕ ܝܠܗ ܡܢ ܕܡܝ، ܡܢ ܒܣܪܝ، ܘܠܐ ܝܕܥܢ ܠܗ ܓܢܐ. ܐܢ ܚܒܪ̈ܢܐ ܩܡ ܐܣܪܝ ܠܝ ܒܝܟܝ. So، ܡܥܢܝܐ ܕܗܡܙܡܬܝ ܝܠܗ، ܐܢ ܗܘܝ ܚܕ ܠܫܢܐ ܐܚܪܢܐ، ܐܢ ܗܘܝ ܪܒܐ ܡܛܝ ܠܢ ܡܗܝܡܘܢ̈ܐ ܐܘܦ ܐܢܬ ܓܘ Facebook ܝܘܬ، ܓܘ Messenger ܕܝ ܡܛܝ ܠܟܝ ܐܓܪ̈ܝܬܐ ܡܢ ܐܢܫ̈ܐ ممكن ܗܝܟ ܓܗܐ ܠܐ ܓܫܩܚ ܒܝܗ. ܐܝܢܐ ܐܢܐ ܩܡ ܚܙܢ ܘܓܘܘܒ ܠܝ ܠܓܢܐ ܘܠܐ ܝܕܥܢ ܓܢܐ ܡܢܝ ܝܠܗ، ܚܪܬܐ ܕܝܠܝ ܓܢܐ ܡܢܝ ܝܠܗ. ܡܢ ܣܒܒ ܚܒܪܐ ܩܡ ܐܣܪܝ ܒܝܟܝ. ܐܢ ܗܡܙܡܝܬ̈ܐ ܕܠܫܢܐ ܕܓܢܢ ܩܡ ܐܣܪܝ ܠܝ ܒܝܟܝ. ܝܥܢܝ، ܘܒܐܘܪܚܐ ܕtechnology، ܝܥܢܝ، ܕܡܓܕ ܓܢܐ ܐܓܪܬܝ ܝܠܗ ܩܕ ܟܡܐ ܕܡܨܚ ܫܩܠܚ ܦܝܕܐ ܡܢ technology. ܐܢ ܝܠܗ ܩܕ ܝܠܦܚ ܠܫܢܐ ܕܓܢܢ، ܐܢ ܝܠܗ ܩܕ ܫܩܠܚ ܘܝܗܒܚ ܡܢ ܐܘܝܕܠܐ، ܐܢ ܝܠܗ ܩܕ ܡܙܝܕܚ ܝܘܠܦܢܢ ܡܢܝ ܡܢܢ ܕܐܝܬ ܠܗ ܚܕ talent، ܚܕ ܚܠܥܬ، ܚܕ ܡܢܕܝ ܡܨܐ ܡܡܛܐ ܠܗ ܩܐ ܒܢܝ̈ ܡܠܬܢ. ܠܐ ܝܠܗ ܙܚܡܬ، ܡܨܚ ܡܡܛܝ، ܡܨܚ ܥܒܕܚ ܚܠܡܬ ܚܕ ܩܐ ܕܗܘ ܐܚܪܢܐ، ܡܨܚ ܚܝܠܢ ܚܝܕܚ ܠܗܘܢ ܒܕܐܗܐ ܐܘܪܚܐ، ܡܨܚ ܦܬܚܚ website ܐܚܪܢܐ ܘܫܩܠܚ ܝܗܒܚ. ܐܝܟ ܕܝܬ ܐܡܪ ܠܝ ܗܕܝܐ ܡܢ ܫܘܬܦܘܬܐ ܕܝܢ، ܘܫܘܬܦܘܬܐ ܕܝܟܝ ممكن ܫܩܠܝ ܘܝܗܒܝ ܡܢ ܐܘܝܕܠܐ، ܝܠܢ ܘܒܢܬܢ ممكن ܫܩܠܝ ܘܝܗܒܝ. ܠܐ ܐܚܟܝ ܓܢܐ ܘܐܓܢܣ ܫܩܠܝ ܘܝܗܒܝ ܡܢ ܐܘܝܕܠܐ، ܠܐ. ܫܒܘܩ ܗܘܝ ܐܢܐ ܕܝܠܗ ܥܠܝܡ̈ܐ ܕܝܢ، ܝܠ̈ܐ ܙܥܘܪ̈ܐ ܕܝܢ ܫܩܠܝ ܘܝܗܒܝ ܡܢ ܐܘܝܕܠܐ. ܩܕ ܐܣܪܚ، ܩܕ ܝܕܥܚ، ܐܢܐ ܠܐ ܝܕܥܢ ܟܡܐ ܐܝܬ ܗܘܐ ܠܢ ܐܬܘܪ̈ܝܐ ܓܘ ܪܫܐ. ܩܕ ܝܕܥܚ ܟܡܐ ܐܝܬܢ ܐܬܘܪ̈ܝܐ، ܟܡܐ ܠܫܢܐ ܒܣܝܡܐ ܝܬܘܢ ܗܡܙܘܡܐ، ܘܠܝܬ ܠܘܟܘܢ ܡܕܪܫܝܬܐ، ܘܠܝܬ ܠܘܟܘܢ، ܝܥܢܝ ܪܒܐ ܒܨܘܪܝܬܐ ܡܗܝܡܘܢ̈ܐ ܐܝܬ ܠܟܝ، ܘܪܒܐ ܐܝܬ ܠܢ ܐܝܟ ܐܬܘܪ̈ܝܐ influence ܐܝܬ ܠܢ، ܡܥܒܕܢܘܬܐ ܕܠܫܢ̈ܐ ܐܚܪ̈ܢܐ ܠܫܢܢ. ܐܢ ܝܘܚ ܗܘܐ ܓܘ ܐܬܪ̈ܘܬܐ ܕܓܢܢ ܘܐܢ ܝܘܚ ܒܪܐ ܐܘܦ ܓܘ ܐܬܪܐ ܕܓܢܢ. ܐܚܢܢ ܓܘ عراق، ܐܢܐ ܐܝܟ ܕܦܠܛ ܠܝ ܡܢ عراق، ممكن 70 ܓܘ 100 ܝܗܡܙܡܢ ܗܘܐ عربي ܒܘܫ ܡܢ ܠܫܢܐ ܕܓܢܝ. ܐܘܦ ܐܢܐ ܐܝܟ ܕܝܟܝ ܡܝܘܩܪܬܐ ܓܢܐ، ܩܡ 5 ܫܢ̈ܐ ܠܝܦܬܢ ܠܫܢܐ ܕܓܢܝ ܩܪܝܬܐ ܘܟܬܒܬܐ. ܘܠܝܢ ܡܢ ܕܐܢܐ ܦܪܘܦܣܘܪ̈ܐ ܓܘ ܠܫܢܐ ܕܓܢܝ، ܗܝܟ ܠܐ ܡܬܢ ܓܢܝ ܓܘ ܕܐܗܐ ܫܘܦܐ. ܐܝܬܢ ܐܢܫ̈ܐ ܪܒܐ ܦܠܚ̈ܐ ܩܕ، ܝܥܢܝ ܩܕ ܗܝܪܝ ܠܢ، ܗܙܘܪܐ ܝܠܗ ܩܐܠܢ ܐܢ ܟܬܒ̈ܐ ܕܝܘܠܦܢܐ، ܐܢ ܟܬܒ̈ܐ ܦܪܣܐ ܝܠܗ ܓܘ ܡܠܬ ܕܝܢ ܩܕ ܡܦܠܚܚ ܠܗܘܢ ܩܐ ܩܪܝܢܐ. ܝܥܢܝ ܠܐ ܝܠܗ ܙܚܡܬ. ܝܥܢܝ ܠܐ ܝܠܗ ܙܚܡܬ ܐܢ ܡܓܕ ܒܥܝܚ ܚܡܚ ܓܢܢ، ܠܐ ܝܘܢ ܒܐܡܪܐ ܣܢܝ ܝܠܗ، ܐܝܢܐ ܠܐ ܝܠܗ ܗܝ ܙܚܡܬܘܬܐ ܕܝܗܘܐ ܩܡ 30 ܫܢ̈ܐ ܘܠܐ ܝܠܗ ܗܝ ܙܚܡܬܘܬܐ ܩܡ 90 ܫܢ̈ܐ. ܗܕܝܐ ܐܝܬ ܥܣܩܘܝܬ̈ܐ، ܐܝܢܐ ܡܗܝܡܘܢܐ ܝܘܢ ܐܗܐ ܡܘܚܐ ܐܬܘܪܝܐ ܐܢܐ ܕܝܠܗ ܦܠܚܐ ܓܘ ܚܩܠܐ ܕܐܘܡܬܢ، ܝܠܗ ܪܒܐ clever، ܪܒܐ ܝܠܗ ܗܫܝܪܐ ܩܕ ܗܘܐ ܠܗ ܗܙܘܪܐ ܗܡܫܐ ܠܩܕܡܐ ܩܕ ܕܐܟܝ ܡܨܝ ܐܢܐ ܬܪܩܠܝܬ̈ܐ ܫܘܪܝ ܠܗܘܢ ܘܗܘܚ ܠܩܕܡܐ ܒܝܘܠܦܢܐ ܕܠܫܢܐ ܐܬܘܪܝܐ، ܒܓܡܥܬܐ ܠܥܘܕܠܐ. ܘܥܘܡܪ̈ܢܢ ܠܐ ܡܢܫܚ، ܥܘܡܪ̈ܢܢ ܗܡܫܐ ܐܣܪܝ ܠܗܘܢ ܒܢܝ̈ ܡܠܬܢ ܟܠܗ ܒܥܘܕܠܐ. ܚܝܬ ܡܝܩܪܬܐ ܐܓܢܣ، ܩܕ ܐܢܝ ܚܒܪ̈ܢܐ ܕܐܡܝܪܐ ܠܟܝ، ܕܡܓܕ ܚܝܬ، ܗܘܝܬ ܪܒܐ ܒܣܝܡܬܐ ܩܕ ܕܒܝܚܐ ܠܟܝ ܥܕܢܟܝ، ܕܐܟܝ ܕܐܡܝܪܝ، ܐܝܬܠܝ ܐܝܩܪܐ. ܘܗܡܘܢܐ ܝܘܢ ܕܐܟܝ ܕܐܡܝܪܢ، ܩܕ ܒܬ ܗܘܝ ܠܢ ܪܒܐ ܝܗܒܠܬܐ ܘܫܩܠܬܐ، ܒܬ ܗܘܝ ܠܢ ܐܗܐ ܝܣܘܪܐ، ܘܪܒܐ ܐܢܢܩܝܬܐ ܝܠܗ ܐܢ ܟܬܒ̈ܐ، ܐܢ ܟܘܡܐ ܕܐܝܬܠܢ ܐܚܢܢ ܓܘ ܐܝܕܢ، ܐܚܢܘܟܘܢ ܟܘܡܐ ܕܐܝܬܠܘܟܘܢ، ܐܢ ܗܝܪܚ ܩܐ ܥܘܕܠܐ ܒܐܘܪܚܐ ܕinternet، ܫܕܪܚ ܩܐ ܥܘܕܠܐ، ܩܐ ܛܘܦܣܐ ܐܢܐ ܟܘܡܐ ܕܐܝܬܠܢ ܓܘ ܒܝܬܐ ܥܬܝܩܐ ܟܬܒ̈ܐ ܕܐܬܘܪ̈ܝܐ، ܩܕ ܦܝܫܐ ܝܢܐ ܦܪܝܣܐ ܓܘ ܐܝܪܢ ܫܢ̈ܐ ܕ50، 40، ܐܝܬܠܢ ܗܕܟܐ ܥܬܝܩܐ ܟܬܒ̈ܐ، ܐܝܬܠܢ ܟܬܒ̈ܐ ܚܕܬܐ ܩܕ ܡܢ ܐܡܪܝܟܐ، ܒܪܙܘܓܝ ܝܗܘܐ ܬܡܐ ܚܕܟܡܐ ܫܢ̈ܐ ܩܡ ܗܕܝܐ ܙܒܝܢܐ ܡܘܝܐ ܝܠܗ. ܐܢܐ ܥܒܕܢ scan، ܥܒܕܢ ܟܠܗ ܐܠܟܬܪܘܢܝܐ ܟܬܒ̈ܐ، ܘܡܨܠܘܝܐ ܝܘܢ ܓܘ ܗܓܝܢܐ ܐܬܘܪܝܐ، ܐܝܬܠܢ ܚܕ ܫܘܦܐ ܒܝܬ ܐܪܟܐ ܐܠܟܬܪܘܢܝܬܐ، ܘܡܨܠܘܝܐ ܝܘܢ ܬܡܐ ܟܬܒ̈ܐ ܩܕ ܠܐ ܬܠܩܝ ܐܢܝ. ܡܢ ܣܒܒ ܐܢ ܕܐܝܪܢ ܗܪ ܣܦܝܣܐ ܝܢܐ، ܗܪ ܗܕܟܐ ܦܪܝܛܐ. ܠܐ ܝܠܗ ܗܘܝܐ ܗܕܟܐ ܐܝܕܐ ܒܬ ܩܪܬ ܥܠ ܕܗܘ ܘܪܩܐ، ܗܕܟܐ ܟܠܗ ܦܬܦܘܬܐ ܝܠܗ، ܩܛܝܥ ܩܛܝܥ ܗܘܝܐ ܝܠܗ. ܐܢ ܐܕܝܐ ܠܐ ܥܒܕܚ ܠܗ ܐܗܐ ܫܘܠܐ ܒܬ ܬܠܩܝ. ܘܒܚܕܘܬܐ ܓܘܪܬܐ ܐܢܐ ܡܨܝܢ ܫܕܪܢ ܩܬܘܟܘܢ ܐܢ ܡܚܒܝܬܘܢ ܟܘܡܐ ܕܐܝܬܠܝ ܐܢ ܟܬܒ̈ܐ ܩܕ ܗܠ ܐܕܝܐ ܥܒܝܕܬܐ ܝܘܢ ܐܠܟܬܪܘܢܝܐ. ܘܐܗܐ ܝܗܒܠܬܐ ܘܫܩܠܬܐ ܠܐ ܩܛܥܐ ܙܝܕܐ، ܘܪܒܐ ܒܚܕܚ ܕܡܓܕ ܩܐ ܟܠ ܡܪܐ ܝܘܢ ܐܝܕܐ ܒܐܝܕܐ ܕܒܩܚ ܘܗܘܚ ܚܘܝܕܐ ܡܥܘܕܠܐ، ܘܗܝ ܥܕܢܐ ܐܚܢܢ ܠܐ ܬܠܩܚ. ܒܣܡܬܐ ܪܒܐ ܕܡܓܕ ܐܝܬܠܝ ܐܝܩܪܐ. ܐܝܩܪܐ ܝܠܗ ܩܬܝ ܩܕ ܗܘܐ ܠܝ ܡܢܟܝ ܐܕܝܘܡ ܩܕ ܩܡ ܚܙܢܟܝ ܗܘܡܙܡ ܠܝ، ܘܒܚܝܠܐ ܕܐܠܗܐ ܐܝܟ ܕܝܬ ܒܐܡܪܐ ܗܘܐ ܠܢ ܫܩܠܬܐ ܘܝܗܒܠܬܐ ܓܘ ܕܥܬܝܕ ܪܒܐ ܒܟܠ ܚܕܘܬܐ. ܒܣܡܬܐ ܗܘܝܬ ܪܒܐ ܩܕ ܟܬܒ ܠܟܝ ܩܐܠܝ ܘܠܕܐܗܐ ܬܦܩܬܐ ܪܒܐ ܝܘܢ ܚܕܝܬܐ ܒܝܘܟܘܢ. ܥܠ ܥܝܢܝ، ܥܠ ܥܝܢܝ ܕܡܓܕ. ܦܪ̈ܓܢܢ ܡܘܚܒ̈ܐ، ܐܕܝܐ ܫܒܩܚ ܩܬܘܟܘܢ ܒܫܝܢܐ، ܗܠ ܚܕܐ ܓܗܐ ܐܚܪܬܐ ܡܢܕܪܫ ܒܬ ܬܦܩܚ ܥܡܘܟܘܢ. ܗܡܘܢܐ ܝܘܢ ܩܘܒܠܘܟܘܢ ܒܘܣܡܐ ܡܢ ܕܐܗܐ ܚܘܪܙܐ ܕܐܕܝܘܡ، ܘܐܢܝ ܚܘܪܙܐ ܕܩܕ ܒܬ ܗܘܝ ܠܢ ܓܘ ܕܥܬܝܕ. ܐܝܬܠܝ ܐܝܩܪܐ ܒܟܠ ܚܕ ܡܢܘܟܘܢ، ܐܘܦ ܐܚܬܘܢ ܟܠܘܟܘܢ ܗܘܝܬܘܢ ܒܣܝܡ̈ܐ ܩܕ ܥܡܢ ܝܬܘܢ. ܐܕܝܐ ܦܘܫܘܢ ܒܫܝܢܐ، ܥܡܘܟܘܢ ܝܗܘܐ ܡܝܩܪܢܬܘܟܘܢ ܘܡܚܒܢܬܘܟܘܢ ܙܢܐ ܝܘܚܢܘܐ ܡܢ ܐܬܪܐ ܕܪܘܣܝܐ، ܘܐܘܡܢܬܐ ܐܬܘܪܝܬܐ ܡܝܩܪܬܐ ܐܓܢܣ ܐܝܣܚܩ ܡܢ ܐܬܪܐ ܕNew Zealand. ܦܘܫܘܢ ܒܫܠܡܐ ܗܠ ܚܕܐ ܓܗܐ ܐܚܪܬܐ.